ສືບທອດເອົາໄວ້ຕັ້ງຫຼາຍເສັ້ນຄອນ. ຂ້ອຍຮັກດິນລາວ ຂ້ອຍຮັກຄົນລາວ ຮັກຊົນທຸກເຜົ່າຂອງລາວທຸກຄົນ. ຢູ່ໃສກໍຫ່ວງເມືອງລາວເຫຼືອລົ້ນ ຫ່ວງຮັກທຸກຄົນທີ່ເປັນຊາດລາວ. ຕົວໄກໃຈຍັງຄະນຶງຫາຖິ່ນ ຄິດເຖິງແດນດິນນັ້ນຢູ່ບໍ່ເຊົາ ເຖິງກາຍຈະຊື່ນບົນພື້ນດິນເຂົາ ແຕ່ໃຈມັນເສົ້າເວວາລະທົມ ຈຶ່ງຮ້ອງເປັນເພງຝາກສາຍລົມໄປ ຄຳຄວນຫວນໄຫ້ດ້ວຍໃຈເຫຼືອຄົມ ຝາກສາຍລົມບອກວ່າຂ້ອຍລະທົມ ຫ່ວງວ່າລະບົມເພາະຫ່ວງ ຫ່ວງລາວ. ຕົວໄກໃຈຍັງຄະນຶງຫາຖິ່ນ ຄິດເຖິງແດນດິນນັ້ນຢູ່ບໍ່ເຊົາ ເຖິງກາຍຈະຊື່ນບົນພື້ນດິນເຂົາ ແຕ່ໃຈມັນເສົ້າເວວາລະທົມ ຈຶ່ງຮ້ອງເປັນເພງຝາກສາຍລົມໄປ ຄຳຄວນຫວນໄຫ້ດ້ວຍໃຈເຫຼືອຄົມ ຝາກສາຍລົມບອກວ່າຂ້ອຍລະທົມ ຫ່ວງວ່າລະບົມເພາະຫ່ວງ ຫ່ວງລາວ. ສົ່ງຕໍ່ຄວາມກຽດຊັງ ເພື່ອໃຫ້ປະເທດຊາດ ປະຊາຊົນ ໄດ້ກ້າວສູ່ຍຸກແຫ່ງການພັດທະນາທີ່ແທ້ຈິງ ຄືດັ່ງກັບຫຼາຍປະເທດທີ່ກ້າວຜ່ານຄວາມເຈັບປວດຈາກໄພສົງຄາມທີ່ບໍ່ແຕກຕ່າງຈາກ ສປປ ລາວ. ດັ່ງຕົວຢ່າງ ຍີ່ປຸ່ນ, ເກົາຫຼີໃຕ້ ແລະ ຫວຽດນາມ ເຫຼົ່ານີ້ຕ່າງກໍເຄີຍປະເຊີນກັບຄວາມເສຍຫາຍຈາກໄພສົງຄາມ, ແຕ່ດ້ວຍການນຳມີວິໄສທັດ, ຮູ້ຈັກກ້າວຜ່ານຄວາມຂັດແຍ່ງ ແລະ ຫັນໄປຮ່ວມມືກັບບັນດາປະເທດທີ່ເຄີຍເປັນສັດຕູ, ເສດຖະກິດ, ສັງຄົມ, ບ້ານເມືອງ ຈຶ່ງເກີດມີການພັດທະນາ. ຜູ້ທີ່ເກີດໃນປີ 1970 ມາຮອດປັດຈຸບັນນີ້ ເຊື່ອບໍ່ວ່າປະເທດລາວເປັນຫົວເມືອງຂຶ້ນແບບໃໝ່ຂອງຫວຽດນາມ? ບັນດາລາວໃນຫຼາຍຄົນເວົ້າວ່າບໍ່ແມ່ນ, ບໍ່ມີດອກ, ພວກລາວນອກຫາເລື່ອງໃສ່. ຂໍໂທດເດີ້. ຍ້ອນຄວາມງົມງາຍຂອງພວກທ່ານໄປຫຼົງເຊື່ອຄຳວ່າ ສະຫຼາດສ່ອງໃສຂອງພັກລັດຜະເດັດການ, ຈຶ່ງເຮັດໃຫ້ຄົນລາວຜູ້ຢູ່ໃນປະເທດເກີດສາຍຕາສັ້ນ. ສາຍຕາສັ້ນພີ່ນ້ອງ, ບໍ່ຮູ້ໄດ້ວ່າປະເທດໂຕເປັນຫົວເມືອງຂຶ້ນຂອງເຂົາແບບໃໝ່ໂດຍທາງອ້ອມ. ຂ້າພະເຈົ້າຊິບັນລະຍາຍເຫດຜົນຄຳວ່າ ຫົວເມືອງຂຶ້ນແບບໃໝ່ຂອງຫວຽດນາມໂດຍທາງອ້ອມສູ່ຟັງ. ໜຶ່ງ ໂດຍເຈດຕະນາຂອງທ້າວໄກສອນ ພົມວິຫານ. ສອງ ບັນດາຜູ້ນຳລາວໃນເວລາຜ່ານມາ ແລະ ປັດຈຸບັນ ສ່ວນຫຼາຍແມ່ນເປັນສາຍເລືອດຫວຽດນາມທັງນັ້ນ. ສາມ ສັນຍາມິດຕະພາບລາວ-ຫວຽດ. ສີ່ ພຶດຕິກຳຕ່າງຂອງພັກລັດນັບແຕ່ປີ 1975 ມາ ເອື້ອອຳນວຍໃຫ້ລາວກາຍເປັນຫົວເມືອງຂຶ້ນຂອງຫວຽດນາມໂດຍທາງອ້ອມ. 4.1 ເກັບເກນເອົາຊາວໜຸ່ມລາວໄປອົບຮົມບົ່ມສະໝອງຢູ່ໃນປະເທດຫວຽດນາມເປັນເນືອງນິດ. 4.2 ອະນຸຍາດໃຫ້ຄົນຫວຽດນາມໄດ້ເປັນສັນຊາດລາວ. 4.3 ນຳເອົາປຶ້ມນິພົນຂອງໂຮຈິມິນ 8073 ໜ້າເຂົ້າມາອົບຮົມສັ່ງສອນລູກລາວຫຼານລາວ ໃຫ້ຊາບຊຶ້ງໃນທິດສະດີແນວຄວາມຄິດຂອງໂຮຈິມິນ. 4.4 ສ້າງຫີນສີລາລຶກລາຍຊື່ທະຫານຫວຽດນາມ ມາຕາຍຢູ່ໃນສະໜາມຮົບສົງຄາມຫວຽດນາມໃນລາວ, ພ້ອມທັງສ້າງຫີນສີລາລຶກທ້າວໂຮຈິມິນຂຶ້ນອີກໃຫ້ຄົນລາວນົບໄຫວ້ບູຊາ. 4.5 ນຳເອົາພາສາຫວຽດນາມເຂົ້າມາສອນລູກລາວຫຼານລາວໃນຊັ້ນປະຖົມ ແລະ ມັດທະຍົມ. 46 ເປີດໃຫ້ມີສະຖານີທີວີພາສາຫວຽດໃນລາວ. 47 ສິດທິຂອງຄົນຫວຽດນາມໃນລາວເໜືອກວ່າສິດທິຂອງຄົນລາວຜູ້ເປັນເຈົ້າຂອງປະເທດ. 48 ອະນຸຍາດໃຫ້ຄົນຫວຽດນາມແຕ່ງງານກັບຄົນລາວ. ສາເຫດນີ້ ແລະ ຜູ້ນຳລາວຈະບໍ່ສິ້ນສຸດອອກຈາກສາຍເລືອດຫວຽດນາມຈັກເທື່ອ, ອຳນາດຫວຽດນາມກໍຈະບໍ່ພົ້ນອອກຈາກລາວຈັກເທື່ອ. 49 ພິເສດສຸດກໍຄື ການບໍລິຫານປະເທດຂອງພັກລັດລາວແມ່ນຂຶ້ນກັບລັດຖະບານຫວຽດນາມ. 40 ການທະຫານ ຫຼື ກະຊວງປ້ອງກັນປະເທດແມ່ນຂຶ້ນກັບຫວຽດນາມເຊັ່ນດຽວກັນ. 41 ລັດຖະບານລາວຖືວ່າຕົນເປັນໜີ້ບຸນຄຸນຫວຽດນາມຢູ່ຕະຫຼອດຊາດ, ຖືວ່າມີລາວໃນມື້ນີ້ກະຍ້ອນມີຫວຽດນາມໃນວັນນັ້ນ, ຈະລືມບຸນຄຸນບໍ່ໄດ້. ດ້ວຍເຫດຜົນທີ່ກ່າວມາຂ້າງເທິງນີ້, ຈັ່ງເວົ້າໄດ້ວ່າ ລາວ ທີ່ເປັນຫົວເມືອງຂຶ້ນຂອງຫວຽດນາມໂດຍທາງອ້ອມ. ຫວຽດນາມຢາກໄດ້ຫຍັງສັ່ງມາລາວຫາໃຫ້, ຢາກໄດ້ໄມ້, ຢາກໄດ້ຖ່ານຫີນ ແລະ ອື່ນໆ ລາວຫາໃຫ້ ເພາະເປັນຫົວເມືອງຂຶ້ນຂອງເຂົາ. ລາວຈະເປັນແຕ່ພຽງຮູບຮ່າງ ແລະ ຊື່ວ່າ ລາວ ໃນໄລຍະບໍ່ທໍ່ໃດທົດສະວັດເທົ່ານັ້ນ, ຊ້ຳບໍ່ໜຳໃນປັດຈຸບັນນີ້ ພັກນຳພາຍິ່ງນຳພາຊາດເຂົ້າໄປໃນຂຸມນະຮົກໜີ້ຈີນຢ່າງມະຫາສານ, ຫາເງິນໃຊ້ໜີ້ເຂົາກະບໍ່ໄດ້, ເປັນຫົວເມືອງຂຶ້ນທາງດ້ານເສດຖະກິດ ແລະ ການເງິນ. ປະຊາຊົນຈີນຫຼັ່ງໄຫຼເຂົ້າມາຢູ່ໃນລາວ, ລັດຖະບານກະບໍ່ໄດ້ໃຫ້ປະຊາຊົນຊາບວ່າດ້ວຍເຫດຜົນຫຍັງ, ທັງທີ່ວ່າປະຊາຊົນລາວເອງກະຍັງບໍ່ທັນກຸ້ມໂຕເອງ, ພັກລັດຍັງປ່ອຍໃຫ້ຈີນເຂົ້າມາຍາດຄຳເຂົ້າແລງງານຂອງລາວອີກ, ນີ້ກະເປັນຫົວເມືອງຂຶ້ນແບບໃໝ່ຂອງຈີນຄືກັນ. ທີ່ຂ້າພະເຈົ້າກ່າວມາຂ້າງເທິງນີ້, ຂໍໃຫ້ນຳເອົາໄປພິນິດພິຈາລະນາເບິ່ງດູ ແລະ ຊ່ອຍກັນຫາວິທີປົກປ້ອງປະເທດລາວເຮົາໄວ້ໃຫ້ພົ້ນອອກຈາກວິກິດດັ່ງກ່າວດ້ວຍວິທີໃດ, ປະເທດລາວເຮົາຈັ່ງຊິເປັນປະເທດລາວຕໍ່ໄປຢູ່ຮ່ວມໂລກເຂົາຢ່າງຍາວນານ. ໃນ ທຳຂອງຜູ້ປົກຄອງປະເທດຊາດບ້ານເມືອງ ເພິ່ນກໍສອນໄວ້ ພຸດທະເຈົ້າ ເພິ່ນເອີ້ນວ່າພົມມະວິຫາລະທຳ ຄືເມດຕາ ຮັກແພງປະຊາຊົນ, ກະລຸນາ ສົງສານຊ່ອຍເຫຼືອປະຊາຊົນ, ມຸທິຕາ ຍິນດີນຳປະຊາຊົນ ເມື່ອເຫັນປະຊາຊົນຢູ່ເຢັນເປັນສຸກ ບໍ່ອິດສາຕາຮ້ອນເຂົາ, ອຸເປກຂາ ເປັນຜູ້ຕັ້ງຢູ່ໃນຍຸຕິທຳ ບໍ່ເຂົ້າຂ້າງ ບໍ່ອອກຂານັ້ນຂານີ້, ເຫັນລູກໂຕຜິດກໍວ່າລູກໂຕບໍ່ຜິດ, ລູກໂຕໄປຕີເຂົາກໍໄປເອົາໂທດຜູ້ຖືກຕີຊ້ຳ. ນັ້ນບໍ່ມີພົມມະວິຫາລະທຳ ຜິດວິໄສຂອງຜູ້ປົກຄອງ. ພຸດທະເຈົ້າເພິ່ນສອນໝົດເດ້. ທຳມະເພິ່ນປຽບຄືລົມຫາຍໃຈ, ອາຫານການກິນເພິ່ນປຽບຄືກົດໝາຍ. ສັງຄົມໂລກເຮົານີ້ຊິຢູ່ເຢັນເປັນສຸກໄດ້ ອາໄສປັດໄຈສອງຢ່າງ. ຄົນແຕ່ລະຄົນ, ຄົນຜູ້ໜຶ່ງຜູ້ໜຶ່ງຊິມີຊີວິດຢູ່ໄດ້ ອາໄສປັດໄຈສອງຢ່າງ. ໜຶ່ງ ການຫາຍໃຈ, ສອງ ການກິນອາຫານ. ປະອັນໃດກໍບໍ່ໄດ້, ປະລົມຫາຍໃຈກໍຕາຍ, ປະອາຫານກໍຕາຍ. ສັງຄົມເຮົາກໍມີປັດໄຈສອງຢ່າງ, ໜຶ່ງ ສິນທຳ, ສອງ ລະກົດໝາຍບ້ານເມືອງ. ລົມຫາຍໃຈນີ້ເພິ່ນປຽບຄືກັນກັບສິນລະທຳ. ໃຜຊິໄປປ່ຽນລົມຫາຍໃຈ? ໂອ້ຍ ຂີ້ຄ້ານຫາຍໃຈທາງຮູດັງເດ້, ກູຊິຫາຍໃຈທາງກົ້ນ. ອາຫານການກິນນັ້ນປ່ຽນແປງໄດ້, ປ່ຽນໄດ້. ມື້ນີ້ຢາກກິນລາບ ເຮັດລາບກິນ, ມື້ອື່ນຢາກກິນກ້ອຍ ກ້ອຍກິນ, ມື້ຮືນຢາກກິນຕົ້ມກິນອ່ອມ ເຮັດນັ້ນ ປ່ຽນແປງໄດ້ອາຫານ. ແຕ່ວ່າມີຄຸນຄ່າເທົ່າກັນ, ຊິປະອາຫານກໍຕາຍ, ປະລົມຫາຍໃຈກໍຕາຍ. ມື້ນີ້ສັງຄົມໂລກເຮົາ, ສັງຄົມມະນຸດເຮົາທັງຫຼາຍນີ້ ກໍອາໄສປັດໄຈສອງຢ່າງ, ຄືອາໄສສິນລະທຳກັບກົດໝາຍ. ສິນທຳເພິ່ນປຽບໃສ່ລົມຫາຍໃຈ, ກົດໝາຍເພິ່ນປຽບໃສ່ອາຫານການກິນ. ລົມຫາຍໃຈ, ສິນທຳ, ຜູ້ໃດປ່ຽນສິນທຳກໍຄືປ່ຽນລົມຫາຍໃຈ. ສ່ວນວ່າກົດໝາຍນັ້ນປ່ຽນແປງໄດ້ຄືກັນກັບອາຫານ. ມາດຕານີ້, ຍຸກນີ້, ສະໄໝນີ້ບໍ່ເໝາະ, ປ່ຽນໃໝ່, ປ່ຽນໄດ້. ສ່ວນວ່າສິນລະທຳປ່ຽນບໍ່ໄດ້. ໃຜໄປປ່ຽນສິນປ່ຽນທຳນັ້ນແຫຼະແມ່ນອັນຕະລາຍໂລດ. ດຽວນີ້ຕາມອາດຕະມາສັງເກດເບິ່ງແລ້ວ ຮູ້ສຶກວ່າປະຊາຊົນເຮົານີ້ຢາກປ່ຽນລົມຫາຍໃຈຫຼາຍ, ຄືປ່ຽນສິນປ່ຽນທຳ, ຂາດຄວາມເຄົາລົບໃນສິນ, ຂາດຄວາມເຄົາລົບໃນທຳ, ນັບມື້ກວ້າງ, ນັບມື້ຂວາງ, ນັບມາຕັ້ງແຕ່ເຮົາຍັງນ້ອຍແຕ່ກີ້, ແຕ່ໄລ່ແຕ່ນີ້ຄືນຫຼັງໄປແຕ່ 60-70 ປີຄືນຫຼັງນີ້ ເຮັດຮົ້ວເຮັດສວນຢູ່ນຳແຄມເຊນີ້ ຕັ້ງແຕ່ເໜືອຮອດໃຕ້, ສວນໝາກເຂົ້າໂພດ, ໝາກສາລີ, ໝາກແຕງ, ໝາກເຕົ້າ, ໝາກເຂືອ, ໝາກພິກ, ໝາກພາຍ ມີເບິດໃນຮູເຊຈຳພອນ. ບໍ່ມີໃຜລັກໄດ໋ແຕ່ກີ້ໄດ໋, ບໍ່ມີຄົນລັກໄດ໋. ເປັນຫຍັງຈັ່ງບໍ່ລັກ? ເຂົາບໍ່ປ່ຽນລົມຫາຍໃຈ. ຄູ່ມື້ນີ້ຄົນເຮົາມັນປ່ຽນລົມຫາຍໃຈ ປ່ຽນສິນປ່ຽນທຳ ຜູ້ໃດຊື່ ຜູ້ໃດສັດ ຜູ້ໃດບໍ່ນັ້ນກໍບໍ່ຮັ່ງບໍ່ມີ ບໍ່ໄດ້ດິບໄດ້ດີກໍໄດ້ ນັ້ນໆ ປ່ຽນແລ້ວໄດ໋ ບັດນີ້ໄດ໋. ເພິ່ນວ່າຄົນຊື່ສັດ ຄົນມີສິນ ຄົນມີທຳ ເປັນຜູ້ຈະເລີນແຕ່ກີ້. ດຽວນີ້ໄປຕັ້ງຕໍ່ສິນຕັ້ງຕໍ່ທຳ ບໍ່ໄດ້ກິນຫຍັງນຳເຂົາ ບໍ່ທັນເຂົາດອກ ວ່າແລ້ວເດ້. ນັ້ນໆ ປ່ຽນລົມຫາຍໃຈແລ້ວນະ. ຍ້ອນສັງຄົມເຮົາພາກັນປ່ຽນລົມຫາຍໃຈ ຄືດັ່ງວ່າມານັ້ນແຫຼະ ມັນຈັ່ງວ່າຄວາມວຸ່ນວາຍໃນສັງຄົມເຮົາ ນັບມື້ກວ້າງ ນັບມື້ຂວາງ ນັບມື້ຂະຫຍາຍຕົວ. ລັກເລັກຂະໂມຍນ້ອຍກໍຫຼາຍ ລັກບັກໃຫຍ່ໆກໍຫຼາຍ. ປ່າດົງພົງໄພ ໄມ້ຢູ່ເທິງພູເທິງຜາ ມີລາຄາເທົ່າໃດ ຂຶ້ນໄປເອົາລົງມາເບິດ. ບໍ່ວ່າແຕ່ຄົນປ່ຽນລົມຫາຍໃຈ ລີງກໍປ່ຽນລົມຫາຍໃຈ. ລີງຢູ່ດົງເມືອງນີ້ ແຕ່ຄາວສະໄໝຂ້ອຍເປັນຈົວຢູ່ບ້ານລຳເທນນີ້ ມັນບໍ່ໄດ້ອອກມາຫາກິນຂອງປູກຂອງຝັງຄົນໃດ ຢູ່ແຕ່ໃນດົງຫັ້ນໃດ. ບັດດຽວນີ້ ໂອ້ຍ ຄົນແຖວນັ້ນຈະແມ່ນຈົມອຸກຈົມອັງ ຈົມທຸກຈົມຍາກນຳລີງ. ບ້ານດົງເມືອງ ບ້ານທ່າມ່ວງ ບ້ານສະຂຶ້ນ ລຳເທນ ຮອດບ້ານທວດພີ້ລະ ປູກອີ່ຫຍັງກໍບໍ່ໄດ້ກິນ ເຂົາວ່າລີງມັນມາຫຍ້ຳເບິດວ່າຊັ້ນ. ລີງກໍບໍ່ມີສິນບໍ່ມີທຳ ເຫັນຄົນຂາດສິນຂາດທຳ ລີງກໍຂາດສິນຂາດທຳ. ແຕ່ວ່າມັນເປັນໄປຕາມຍຸກຕາມສະໄໝມັນ. ປ່ຽນອິລິຍາບົດກໍແມ່ນອອກຈາກຄອບຄົວເຮືອນຊານມາຢູ່ວັດຢູ່ວາ ເພາະວ່າຫັນໃຈໂລ່ງແດ່ຈັກໜ່ອຍ. ຢູ່ໃນເຮືອນໃນຊານມັນມີແຕ່ຂີ້ຝຸ່ນກຸ້ມຢູ່ ຈັກຂີ້ຝຸ່ນຈາກລູກ ບໍ່ຈັກຂີ້ຝຸ່ນຈາກຫຼານ ບໍ່ຈັກຂີ້ຝຸ່ນຈາກອ້າຍຈາກນ້ອງ ປິວຢູ່ອັດດັງອັດປາກໄວ້ພຸ້ນລະ. ອີ່ຫຍັງຂີ້ຝຸ່ນ ຄວາມວຸ່ນວາຍຫັ້ນນະ. ຍິ່ງຄອບຄົວໃດຄູ່ມື້ນີ້ ຖືກລູກກິນຢາບ້າ ແຮ່ງຂີ້ຝຸ່ນຫຼາຍ. ໂອ້ຍ ຈະເຮັດແນວໃດແຫຼະ ມັນເຖິງຍຸກເຖິງປາງມັນ. ແຕ່ວ່າແນວໃດກໍຕາມ ແຕ່ເຮົາໃນຖານະປະຕິຍານຕົນເຖິງພຸດທະເຈົ້າ ພະທຳມະເຈົ້າ ພະສັງຄະເຈົ້າ ເປັນສະລະນະ ເປັນທີ່ເພິ່ງ ໃຫ້ໝັ້ນຄົງຂະໜົງແກ່ນຢູ່ກັບສິນກັບທຳນີ້ແຫຼະ. ຢາກເພິ່ງພະພຸດທະເຈົ້າ ກໍຕ້ອງເພິ່ງທຳມະ ເອົາທຳມະມາເປັນເຄື່ອງຄ້ຳເຄື່ອງຊູຈິດໃຈເຮົາ. ຄົນເຮົາສ່ວນຫຼາຍກໍບໍ່ຢາກຂາຍເຮືອນດອກ ແຕ່ງປ້ອນະ ຢາກຂາຍ ເພາະວ່າຢາກ ສະບາຍດີທຸກທ່ານທຸກຄົນທີ່ຢູ່ທາງບ້ານ ທີ່ເຄົາລົບນັບຖື ແລະ ຮັກແພງ. ຂ້ານ້ອຍຖາວອນ ມື້ນີ້ອອກມາໃນລາຍການແບ່ງປັນຄວາມຄິດສິດທິມະນຸດໃນລາວ ພີ່ນ້ອງ. ພ້ອມນີ້ຂ້ານ້ອຍກໍຂໍຂອບໃຈທຸກທ່ານທີ່ເຂົ້າມາຮ່ວມລາຍການນຳຂ້ານ້ອຍ ແລະ ກໍຂໍເຊີນເຂົ້າສູ່ລາຍການໄດ້ເລີຍ. ພ້ອມນີ້ຂ້ານ້ອຍກໍຂໍຄວາມຮ່ວມມືເນາະ ກະລຸນານຳພີ່ນ້ອງກົດໄລ ກົດແຊ ແລະກະຂຽນພິມຄອມເມັນເຂົ້າມາ ເພື່ອຂ້ານ້ອຍໄດ້ສື່ສານກັນ ແລະ ໃຫ້ພີ່ນ້ອງຜູ້ທ່ານອື່ນໆທີ່ໄດ້ເຫັນຂ່າວໆ ຫຼືວ່າຟັງນຳກັນເນາະ ພີ່ນ້ອງເນາະ. ຂໍຂອບໃຈເດີຂ້ານ້ອຍ. ເຊີນເຂົ້າສູ່ລາຍການຂ້ານ້ອຍ. ພີ່ນ້ອງ ມື້ນີ້ເຮົາຈະມາໂອ້ລົມກັນກ່ຽວກັບວ່າ ສິດທິຢູ່ໃນປະເທດລາວ ປະຊາຊົນລາວມີຈັກເປີເຊັນ? ເພາະວ່າເຮົາເຫັນຫຼາຍໆສິ່ງຫຼາຍໆຢ່າງຢູ່ໃນປະເທດລາວ ຊຶ່ງວ່າປະຊາຊົນລາວຢູ່ໃນປະເທດນັ້ນ ສ່ວນຫຼາຍແມ່ນຊ່ວຍເຫຼືອຕົວເອງ ແລະ ໃນເມື່ອເຮົາເຫັນຫຼາຍຢ່າງທີ່ເກີດຂຶ້ນຢູ່ໃນປະເທດລາວ ແລະ ບໍ່ໄດ້ຮັບການແກ້ໄຂ, ບັນຫາຕ່າງໆເກີດຂຶ້ນກໍແມ່ນວ່າຢູ່ຫັ້ນ ແລະ ປະຊາຊົນກໍພະຍາຍາມຊ່ອຍເຫຼືອກັນເອງ ພີ່ນ້ອງ. ໃນເມື່ອເຮົາເຫັນເປັນຈັ່ງຊັ້ນ ເຮົາກໍເລີຍອົດຄິດບໍ່ໄດ້ວ່າຄວາມຖືກຕ້ອງມັນຢູ່ໃສ? ຄວາມຍຸຕິທຳຂອງປະຊາຊົນພົນລະເມືອງລາວຢູ່ໃນປະເທດນັ້ນ ມັນມີຈັກເປີເຊັນ? ຂໍໃຫ້ພີ່ນ້ອງເອົາຄວາມຄິດຄວາມເຫັນຊ່ອຍຂ້ານ້ອຍເນາະ ພີ່ນ້ອງເນາະ. ແລະ ສິ່ງທີ່ຂ້ານ້ອຍຢາກນຳມາສະເໜີໃຫ້ພີ່ນ້ອງໄດ້ເຫັນໄດ້ຮູ້ຈັກກໍຄືວ່າ ຢູ່ໃນປະເທດລາວ ເຮົາເຫັນຄຳຂວັນ ຫຼືວ່າການປະຊຸມຂອງທອງລຸນ ສີສຸລິດ ຫຼືວ່າສອນໄຊ ເຮົາເຫັນເລື້ອຍໆ ແລະ ຄຳຂວັນຕິດຢູ່ສະຖານທີ່ຕ່າງໆ ເຂດສາທາລະນະ ຫ້ອງການຕ່າງໆ ມີໝົດ. ພວກຄະນະລັດຖະກອນ ຕິດໄວ້ຮອດຢູ່ໃນເຮືອນໃນຊານ ພີ່ນ້ອງ. ບອກວ່າສາທາລະນະລັດ ປ ປະຊາທິປະໄຕປະຊາຊົນລາວ ຂຶ້ນຫົວຂໍ້ເລີຍພີ່ນ້ອງ. ແລະ ເຮົາຢາກມາໃຫ້ປະຊາຊົນນັ້ນຢູ່ໃນປະເທດລາວໄດ້ຮູ້ໄດ້ເຫັນວ່າ ເຂົ້າໃຈບໍ່ວ່າຄຳໝາຍທີ່ພັກລັດທີ່ໃສ່ຄຳຂວັນ ຫຼືວ່າໃສ່ຊື່ປະເທດລາວ ຫຼືວ່າຊິໃສ່ອັນໃດກໍຕາມ, ຄຳວ່າສາທາລະນະລັດ ປະຊາທິປະໄຕປະຊາຊົນລາວ ມັນມີດີຫຍັງແດ່ ແລະ ມີຫຍັງແດ່ທີ່ບໍ່ດີຢູ່ໃນປະເທດລາວ. ຢາກໃຫ້ພີ່ນ້ອງເອົາຈິດໃສ່ໃຈຊາ, ໂດຍສະເພາະແມ່ນພີ່ນ້ອງລາວຢູ່ໃນປະເທດ, ໃຫ້ແບ່ງກັນເປັນສອງ. ຖ້າວ່າໜ້າປຶ້ມໜ້າໜຶ່ງນີ້ ຂີດກາງເຄິ່ງໂລດ. ເບື້ອງຊ້າຍຫັ້ນວ່າມັນມີດີຫຍັງແດ່ຢູ່ໃນປະເທດລາວ ດ້ວຍຄວາມວ່າເປັນປະຊາຊົນລາວຢູ່ໃນປະເທດ ແລະ ສິ່ງທີ່ບໍ່ດີບໍ່ມັກ ແລະ ຄວນປ່ຽນເດ ມັນມີຫຍັງແດ່ຢູ່ທາງຂວາມື. ເຮົາຂຽນລົງເບິ່ງວ່າ ອັນໃດມັນຫຼາຍໜ້ອຍສ່ຳໃດ ແລະ ບັນຫາທີ່ມີຢູ່ນັ້ນ ລັດຖະບານໄດ້ແກ້ໄຂບັນຫາໃຫ້ປະຊາຊົນລາວບໍ່? ເຮົາຕ້ອງເອົາໃຈໃສ່ເດ້ພີ່ນ້ອງ, ພີ່ນ້ອງລາວຢູ່ໃນປະເທດ. ເພາະວ່າປັດຈຸບັນນີ້ເຮົາເຫັນຫຼາຍໆບ່ອນຫຼາຍໆທີ່ ທີ່ກ່າວມາວ່າຢູ່ໃນປະເທດລາວນັ້ນມີແຕ່ຄວາມຫຍຸ້ງຍາກລຳບາກ. ພີ່ນ້ອງ, ຝົນຕົກມາມື້ວານນີ້ ນ້ຳຖ້ວມທີ່ ຖະໜົນຫົນທາງຖ້ວມໝົດ ຕັ້ງເໜືອເຖິງໃຕ້. ພີ່ນ້ອງຄິດເບິ່ງຢູ່ວ່າຢູ່ໃນປະເທດລາວນັ້ນມີ 100 ເຂື່ອນ, ເຮັດໃດມັນຊິບໍ່ຖ້ວມພີ່ນ້ອງ? ທຳມະຊາດເພິ່ນສ້າງມາໄວ້ໃຫ້ໝົດທຸກຢ່າງ, ອຸດົມສົມບູນໝົດທຸກຢ່າງ, ປ່າໄມ້ທຳມະຊາດ, ແມ່ນ້ຳລຳທານ ມີຄົບໝົດ. ແຕ່ວ່າພວກພັກລັດນີ້ຕໍ່ຕ້ານທຳມະຊາດພີ່ນ້ອງ, ຕໍ່ຕ້ານທຳມະຊາດແລ້ວໄປອັດຮູລົມຖົມຮູນ້ຳ. ອັດຮູລົມແມ່ນຫຍັງ? ຮູລົມຊ່ອງລົມໄປຕາມຊອກພູເຂົາ ປ່າໄມ້ທຳມະຊາດນັ້ນ ມັນກໍບໍ່ມີແລ້ວ, ເພາະວ່າພັກລັດຕັດໄມ້ທຳລາຍປ່າເລີຍເດ້. ບໍ່ມີຮູລົມແປວລົມໄປ, ມັນກໍໄປທົ່ວໝົດພີ່ນ້ອງ. ບາດນີ້ແມ່ນ້ຳລຳທານເດ້ ກໍໄປຕັນເລີຍເດ້ພີ່ນ້ອງ, ໄປຕັນເຮັດເຂື່ອນຕັນເລີຍເດ້. ປະຊາຊົນກໍມີແຕ່ລໍຮັບຜົນກະທົບພີ່ນ້ອງ, ລໍຮັບຜົນກະທົບທີ່ການກະທຳຂອງພວກພັກລັດເຮັດ. ແລະ ເຮົາຈະມາໂອ້ລົມກັນວ່າ ອັນຄຳວ່າປະຊາທິປະໄຕນີ້ ປະຊາຊົນລາວຢູ່ໃນປະເທດນັ້ນ ເຂົ້າໃຈຢູ່ບໍ່ ຫຼືວ່າບໍ່ຮູ້ຈັກ ຫຼືວ່າບໍ່ໄດ້ຮຽນຄຳວ່າປະຊາທິປະໄຕ? ນ້ອງນຸ່ງລູກຫຼານຜູ້ທີ່ເກີດໃໝ່ໃຫຍ່ນຳຫຼັງ ກໍແມ່ນວ່າສ່ວນຫຼາຍແມ່ນອອກໂຮງຮຽນແລ້ວ ບໍ່ໄດ້ເຂົ້າໂຮງຮຽນ ກໍເລີຍແຮ່ງບໍ່ຮູ້ຈັກ. ຢາກໃຫ້ພີ່ນ້ອງ ນ້ອງນຸ່ງລູກຫຼານຢູ່ໃນປະເທດລາວ ຄິດເບິ່ງວ່າປະຊາທິປະໄຕຂອງປະເທດລາວນັ້ນນະ ທຽບເທົ່າກັບປະເທດໄທເບິ່ງດູພີ່ນ້ອງ. ປະຊາຊົນລາວມີໜ້ອຍມີຫຼາຍສ່ຳໃດ? ພັກລັດບອກວ່າປະຊາຊົນລາວຫັ້ນມີປະຊາທິປະໄຕ, ແຕ່ວ່າເຮົາຫຼຽວໄປເຫັນນີ້ນະພີ່ນ້ອງ, ປະຊາຊົນລາວຢູ່ໃນປະເທດບໍ່ໄດ້ມີປະຊາທິປະໄຕ, ເພາະວ່າມັນເປັນລະບົບຄອມມິວນິດ. ລະບອບຄອມມິວນິດປົກຄອງ. ໄປຖາມທອງລຸນແທ້ໆແມ ມີບໍ່ປະຊາທິປະໄຕ? ລວມສູນ ເພິ່ນວ່າ ປະຊາທິປະໄຕລວມສູນເດ້. ຄຳວ່າສູນແມ່ນບໍ່ມີ ພີ່ນ້ອງ, ຄຳວ່າສູນຫັ້ນແມ່ນບໍ່ມີຫຍັງເລີຍແຫຼະ. ອັນນີ້ແຫຼະພັກລັດຕົວະຍົວະຫຼອກລວງຕົ້ມຕຸນປະຊາຊົນລາວຢູ່ໃນປະເທດນະພີ່ນ້ອງ. ແລ້ວຊ້ຳບໍ່ໜຳບອກວ່າສັນຕິພາບ, ເອກະລາດ ປະຊາທິປະໄຕອີກແລ້ວ ເອກະພາບ ວັດທະນາຖາວອນ ພີ່ນ້ອງ. ອັນນີ້ແຮ່ງຕົວະຄັກ. ສາທາລະນະລັດຫັ້ນນະ ມັນບໍ່ແມ່ນ. ຖ້າວ່າປະເທດລາວເປັນສາທາລະນະລັດ ປະຊາຊົນລາວຫັ້ນຊິໄປໝ່ອງໃດກໍໄດ້. ຖ້າວ່າປະເທດລາວເປັນສາທາລະນະລັດໃດ ຊິເຂົ້າໄປຫາໜໍ່ໄມ້ຢູ່ປ່າດົງໃດກໍໄດ້, ຊິໄປຕັດເອົາໄມ້ມາເຮັດເຮືອນເຮັດຊານກໍໄດ້. ແຕ່ວ່າຢູ່ໃນປະເທດລາວມັນບໍ່ໄດ້ເດ້ພີ່ນ້ອງ. ຢູ່ໃນປະເທດລາວ ປະຊາຊົນລາວຊິໄປຫາໜໍ່ໄມ້ກໍບໍ່ໄດ້ ມີກົດຂໍ້ຫ້າມ. ແລະ ໃນເມື່ອວ່າປະຊາຊົນລາວຖືກຜັກດັນ ຫ້າມເຂົ້າປ່າຫາເຫັດຫາຫອນ ຫາໜໍ່ໄມ້ໜໍ່ຕອກ ຫາຢູ່ຫາກິນບໍ່ໄດ້ ແລ້ວຊິວ່າສາທາລະນະລັດໄດ້ຈັ່ງໃດ? ປະຊາຊົນລາວປາກບໍ່ໄດ້ ເຮັດໃດຊິວ່າປະຊາທິປະໄຕ? ຄຳວ່າປະຊາທິປະໄຕນີ້ ປະຊາຊົນມີສິດເລືອກ ເລືອກທີ່ຈະເວົ້າຈະວ່າ ເຮັດຫຍັງກໍໄດ້ ເລືອກສາສະໜາກໍໄດ້. ອັນນີ້ປະຊາຊົນລາວ ຖ້າວ່າໄປນັບຖືສາສະໜາຄຣິສຕຽນ ໄປຈູດເຜົາໝົດໝູ່ບ້ານ. ຜູ້ໃດນັບຖືສາສະໜາຄຣິສຕຽນບໍ່ໄດ້ ຕ້ອງນັບຖືສາສະໜາພຸດເທົ່ານັ້ນ. ອັນນີ້ມັນບໍ່ແມ່ນວ່າປະຊາທິປະໄຕ ພີ່ນ້ອງ. ປະຊາຊົນລາວເດ້ຊັ້ນ ປະຊາຊົນລາວຕ້ອງເປັນເຈົ້າຂອງປະເທດ ເພາະວ່າແຜ່ນດິນລາວ ແມ່ນບໍ່ພີ່ນ້ອງ? ບາດນີ້ ສັນຕິພາບ ບາດນີ້ນະພີ່ນ້ອງ ຄຳວ່າສັນຕິພາບນີ້ນະ ພີ່ນ້ອງລາວຢູ່ໃນປະເທດນັ້ນ ຕ້ອງມີສິດທຽບເທົ່າສະເໝີກັນ, ສິດທິຂອງຄວາມເປັນຄົນ, ສິດທິພື້ນຖານຂອງການເປັນຢູ່ຂອງປະຊາຊົນລາວຢູ່ໃນປະເທດ, ສິດທິມະນຸດສາກົນຕ້ອງນຳມາໃຊ້ ແລະ ການພັດທະນາແບບຍືນຍົງກໍຕ້ອງມີພື້ນຖານຂອງປະຊາຊົນແຕ່ລະໝູ່ບ້ານ, ຊຶ່ງນະໂຍບາຍຕ້ອງອຳນວຍຄວາມສະດວກໃຫ້ປະຊາຊົນລາວທັງປະເທດ. ເອກະລາດ, ປະເທດລາວເປັນເອກະລາດບໍ່ ພີ່ນ້ອງຖາມກັນເບິ່ງດູ. ປະເທດລາວເປັນເອກະລາດບໍ່? ປະຊາທິປະໄຕແຮ່ງໄກ, ມີໄດ້ແຕ່ຄວາມຝັນພີ່ນ້ອງ. ເພາະວ່າຄຳວ່າລະບອບຄອມມິວນິດ, ລະບອບຄອມມິວນິດນີ້ມີແຕ່ຫ້າປະເທດໃນໂລກນີ້. ຈີນ, ຫວຽດນາມ, ລາວ, ຄິວບາ, ເກົາຫຼີເໜືອເທົ່ານັ້ນ. ແລະ ພັກລັດເອີ້ນບອກວ່າສັງຄົມນິຍົມ. ພີ່ນ້ອງນັບເລກບໍ່ເປັນຫວາ? ທົ່ວໂລກນີ້ມີ 195 ປະເທດ. 195 ປະເທດ, ພຽງແຕ່ຫ້າປະເທດນັບຖືລັດທິຄອມມິວນິດ. 190 ປະເທດນັ້ນບໍ່ເອົານຳ, ບໍ່ເອົາລັດທິຄອມມິວນິດ. ແລ້ວພັກລັດຍັງມີໜ້າໄປເອີ້ນວ່າສັງຄົມນິຍົມ. ຖ້າວ່າສັງຄົມນິຍົມນີ້ ມັນຕ້ອງ 190 ປະເທດພຸ້ນ. ແມ່ນບໍ່ພີ່ນ້ອງ? ສຳລັບຂ້ານ້ອຍນີ້ ຂ້ານ້ອຍໜ້າອາຍເວົ້າເດ້ ໄປບອກວ່າປະເທດລາວເປັນປະເທດສັງຄົມນິຍົມ. ໜ້າອາຍຊາວໂລກເພິ່ນວ່າ ຜູ້ໃດເວົ້າວ່າປະເທດລາວສັງຄົມນິຍົມຫັ້ນ ແປວ່າໄລ່ເລກບໍ່ເປັນ, ນັບເລກບໍ່ເປັນ. ເພາະວ່າມີແຕ່ຫ້າປະເທດໃນໂລກນີ້ ອັນວ່າສັງຄົມນິຍົມພັກລັດນັ້ນ ນັບໜຶ່ງເຖິງຫ້າກໍບໍ່ເປັນ. ສົມພໍຍັງເດີນຕາມພັກຕາມລັດເດ້ພີ່ນ້ອງ. ຄອມມິວນິດບໍ່ມີປະຊາທິປະໄຕຈັກເທື່ອພີ່ນ້ອງ. ເພາະວ່າປະເທດຄອມມິວນິດຫັ້ນ ເຂົາເຈົ້າໃຊ້ລະບົບຜະເດັດການ, ກົດໝູ່, ບໍ່ມີປະຊາທິປະໄຕ. ຄຳວ່າເອກະລາດນີ້ ປະເທດລາວຕ້ອງຢືນດ້ວຍລຳແຂ້ງຂອງຕົວເອງ. ແມ່ນບໍ່ພີ່ນ້ອງ? ປະເທດອື່ນເດພີ່ນ້ອງ, ຂ້ານ້ອຍບໍ່ໄດ້ເຫັນເດ້ວ່າປະເທດອື່ນນັ້ນຈະບອກວ່າ ອ້າຍນ້ອງຫວຽດນາມ ອ້າຍນ້ອງຈີນ ຈັ່ງຊີ້ຫັ້ນນະ. ຕ້ອງແບ່ງກັນປັນກັນມາສືບຕໍ່ເນື່ອງໃດ໋. ຕ້ອງມາພາກັນສ້າງສາພັດທະນາປະເທດລາວໃດ໋ ແລະເອີ້ນອ້າຍນ້ອງຈີນ ອ້າຍນ້ອງຫວຽດນາມມາຊ່ອຍ ຈັ່ງຊີ້ຫັ້ນນະພີ່ນ້ອງ. ຂ້ານ້ອຍວ່າປະເທດອື່ນບໍ່ໄດ້ມີແບບນັ້ນ, ມີແຕ່ປະເທດດຽວໃນໂລກນີ້ກໍຄືປະເທດລາວ, ປະເທດສູນປາບປາມລາວນີ້ນະພີ່ນ້ອງ. ວ່າມີເອກະລາດ ບໍ່ມີ ໄກແທ້ໆ ເອກະລາດນັ້ນ ເພາະວ່າຈີນກະດຶງແຂນໜຶ່ງ ຫວຽດນາມກະດຶງແຂນໜຶ່ງ ພັກລັດຈັກຊິຂາດມື້ໃດ ກະໂຕພັກລັດນັ້ນ ພີ່ນ້ອງ. ສັນຕິພາບກໍບໍ່ມີ ປະຊາຊົນລາວຢູ່ໃນປະເທດນັ້ນ ມີສັນຕິພາບຢູ່ໃສ? ພັກລັດຢູ່ຊັ້ນໜຶ່ງ ປະຊາຊົນລາວຢູ່ຊັ້ນໜຶ່ງ ບໍ່ມີສັນຕິພາບ. ເອກະພາບແຮ່ງບໍ່ມີພີ່ນ້ອງ. ເອກະພາບນັ້ນມັນບໍ່ໄດ້ເທົ່າທຽມກັນໄດ້ຢູ່ເມືອງລາວນັ້ນ. ຜູ້ໃດມີເສັ້ນສາຍພັກລັດ ແລະແມ່ນມີເອກະພາບ. ແຕ່ວ່າປະຊາຊົນລາວທັງປະເທດເດຊັ້ນ ຜູ້ບໍ່ມີເສັ້ນສາຍທາງພັກລັດເດຊັ້ນ ກໍບໍ່ໄດ້ມີເອກະພາບ. ອັນວັດທະນາຖາວອນນັ້ນແຮ່ງໄກພີ່ນ້ອງ. 50 ປີພັກລັດຍຶດປະເທດມາ ຍັງດ້ອຍພັດທະນາຄືເກົ່າ. ໄກຫຼາຍພີ່ນ້ອງ. ແລ້ວບັດນີ້ເຮົາມາເວົ້າກັນເບິ່ງດູບາດນີ້ວ່າ ຄະນະພັກປະຊາຊົນປະຕິວັດລາວ ເຂົາປະຕິວັດຄົນລາວຫັ້ນແຫຼະພີ່ນ້ອງ. ພັກພວກຄອມມິວນິດນີ້ນະ ເຂົາປະຕິວັດຄົນລາວ ເພາະວ່າເຂົານຳເອົາຫວຽດນາມ ນີ້ເດ້ ຫົວກະໂຫຼກໃຜນີ້ ທາງເທິງນີ້ພີ່ນ້ອງ ທາງເທິງຫົວທອງລຸນນີ້ ຫົວກະໂຫຼກແກ້ວໄກສອນ ພົມວິຫານ ຫງຽນໄກຊົງ. ແລະພີ່ນ້ອງເຊື່ອບໍ່ວ່າອັນນີ້ມັນມີຈິງ? ປະເທດລາວຫັ້ນແມ່ນປະເທດຂອງຜູ້ໃດພີ່ນ້ອງ? ປະເທດລາວ ປະເທດລາວເປັນຫົວເມືອງຂຶ້ນແບບໃໝ່ຂອງຫວຽດນາມ ແລະ ຈີນ ແມ່ນຫຼືບໍ່? ອັນນີ້ຄືຄຳຖາມ. ກໍຂໍຂອບໃຈນຳທ່ານທີ່ເພິ່ນສ້າງວິດີໂອນີ້ຂຶ້ນມາເນາະ. ຂ້ານ້ອຍກໍຂໍຂອບໃຈ ຂ້ານ້ອຍໄດ້ເອົາມາແຊ ມາອັນນັ້ນນະ ເປີດໃຫ້ພີ່ນ້ອງໄດ້ຟັງ. ມັນກໍເປັນອັນນະ ວິດີໂອໜຶ່ງທີ່ພາໃຫ້ເຮົາໄດ້ຄິດ ຄຳວ່າເປັນຫົວເມືອງຂຶ້ນແບບໃໝ່. ພີ່ນ້ອງ ເຮົາມາຄິດເບິ່ງດູວ່າ ພັກລັດຢຽບຢັດໃຫ້ປະຊາຊົນລາວເອີ້ນອ້າຍນ້ອງຫວຽດນາມ ອ້າຍນ້ອງຈີນ ຊຶ່ງພາສາກໍບໍ່ແມ່ນອັນດຽວກັນ. ອາຫານການກິນກໍບໍ່ໄດ້ຄືກັນ. ສິ່ງທີ່ພັກລັດກົ້ມຫົວໃຫ້ຫວຽດນາມ ພັກລັດກົ້ມຫົວໃຫ້ຫວຽດນາມ ແລ້ວນຳເອົາຫຸ່ນແກວໂຮຈິມິນ ຫຸ່ນຫົວກະໂຫຼກຫັ້ນນະພີ່ນ້ອງ ໄປຕັ້ງໄວ້ປະເທດລາວ ເພື່ອສອນໃຫ້ຄົນລາວນັ້ນກົ້ມຫົວໃຫ້ຫວຽດນາມ ແບບພັກລັດຫັ້ນນະພີ່ນ້ອງ. ແລ້ວສອນໃຫ້ລູກຫຼານລາວນັ້ນ ບອກວ່າຕ້ອງໄປອົບຮົມ ບົ່ມສະໝອງຢູ່ຫວຽດນາມ ຮຽນພາສາຫວຽດນາມ ຈັ່ງຊິໄດ້ການງານດີຢູ່ໃນປະເທດລາວ. ໃນເມື່ອວ່າຢູ່ໃນປະເທດລາວນັ້ນ ລັດຖະບານຫວຽດນາມເປັນຜູ້ອອກຄຳສັ່ງ, ເປັນຜູ້ອອກຕົວບົດກົດໝາຍ, ກົດໝູ່ຂອງພັກລັດຫັ້ນແຫຼະ. ມີນາຍບ້ານກໍແມ່ນຄົນຫວຽດນາມ, ເວົ້າພາສາລາວກໍບໍ່ເປັນ. ຄົນຫວຽດນາມເຂົ້າມາຢູ່ໃນລາວ, ຂົ່ມເຫງປະຊາຊົນລາວຜູ້ເປັນເຈົ້າຂອງປະເທດ, ກໍບໍ່ຜິດກົດໝາຍ. ຄົນຫວຽດນາມມາຂີ້ລັກຂອງປະຊາຊົນລາວນັ້ນ, ປະຊາຊົນລາວເອີ້ນຕຳຫຼວດມາຈັບ, ຕຳຫຼວດກໍບໍ່ຈັບ, ອຳນວຍຄວາມສະດວກໃຫ້. ມາເວົ້າໃຫ້ຄົນລາວອີກວ່າເປັນຄົນໃຈນ້ອຍ, ແບ່ງປັນ. ຄົນຫວຽດນາມເປັນອ້າຍນ້ອງກັນ. ຍັງບໍ່ແລ້ວອີກພີ່ນ້ອງ. ຕັດໄມ້ທຳລາຍປ່າ, ຂຸດບໍ່ແຮ່ບໍ່ຄຳທາງພາກໃຕ້. ຫວຽດນາມເຂົາເຮັດຫຍັງໄດ້ໝົດທຸກຢ່າງຢູ່ໃນພາກໃຕ້ຂອງລາວ. ເພາະວ່າເປັນອ້າຍນ້ອງກັບຫວຽດນາມ. ນັ້ນຄືພາກລັດ. ແລ້ວມາບອກມາສອນໃຫ້ປະຊາຊົນລາວນີ້ນັບຖືອ້າຍນ້ອງຫວຽດນາມຂອງພາກລັດ. ແລະລາວຊິບໍ່ແມ່ນຫົວເມືອງຂຶ້ນຂອງແກວບໍ? ຖາມກັນເບິ່ງດູພີ່ນ້ອງ. ພາກເໜືອເດ້ຊັ້ນ? ຈີນເຕັມປະເທດແມ່ນບໍ່ພີ່ນ້ອງ? ຈີນສຳປະທານໝົດທຸກຢ່າງ. ພາກລັດກໍຂາຍແຂວງບໍ່ແກ້ວໃຫ້ຄົນຈີນ, ພໍ່ຄ້າຈີນແມ່ນບໍ່ພີ່ນ້ອງ? ຈີນສີດຳ. ແລະໃນເມື່ອວ່າປະຊາຊົນລາວນັ້ນແຮ່ງບໍ່ຮູ້ບໍ່ສົນໃຈເທົ່າໃດ, ພາກລັດແຮ່ງໄດ້ໃຈ. ພີ່ນ້ອງສັງເກດເບິ່ງບໍ່ ວ່າຢູ່ໃນປະເທດລາວນັ້ນ ພາກລັດສຸດທາງ, ພາກລັດສຸດທາງຂາຍຊັບສົມບັດຂອງຊາດລາວໃຫ້ຕ່າງຊາດ, ສ່ວນໃຫຍ່ກໍແມ່ນວ່າຫວຽດນາມກັບຈີນ. ເຮົາຂາຍຫຼືບໍ່ຂາຍ ເຮົາກໍບໍ່ເຫັນນຳພີ່ນ້ອງ. ຫຼືວ່າຈີນມາເອົາຟຣີ, ຫວຽດນາມມາເອົາຟຣີ. ແລະພາກລັດຈຶ່ງບໍ່ມີນະໂຍບາຍ, ບໍ່ມີນະໂຍບາຍພັດທະນາສ້າງສາປະເທດຊາດບ້ານເມືອງລາວ. ພີ່ນ້ອງສັງເກດເບິ່ງຢູ່ບໍ່? ລູກຫຼານຂຽນມາບອກວ່າ ຄັນເວົ້າເລື່ອງນີ້ລະອຸກໃຈ. ບໍ່ເວົ້າບໍ່ໄດ້ເດ້ນ້ອງນຸ່ງລູກຫຼານ. ເພາະວ່າປະຊາຊົນລາວຢູ່ໃນປະເທດໄດ້ເດືອດຮ້ອນ. ຖ້າວ່າມື້ໃດຈີນກັບຫວຽດນາມເຂົາແບ່ງດິນລາວແລ້ວ, ປະຊາຊົນລາວກາຍເປັນອົບພະຍົບຢູ່ໃນແຜ່ນດິນຂອງຕົວເອງ. ຖ້າວ່າລູກຫຼານຊິລໍມື້ນັ້ນ ກະຢ່າດອກ, ເອົາປັດຈຸບັນກ່ອນ ແລະ ມື້ໃດມັນມາຮອດຈັ່ງວ່າກັນ. ຄິດເບິ່ງຄັກໆ. ຖ້າວ່າເປັນອົບພະຍົບຢູ່ໃນແຜ່ນດິນຂອງຕົວເອງ, ກາຍວ່າເຂົາໃຫ້ເລືອກເອົາວ່າຊິເອົາປະເທດ, ຊິເອົາສັນຊາດຈີນ ຫຼື ຊິເອົາສັນຊາດຫວຽດນາມ, ແລະ ປະຊາຊົນລາວເດ? ເປັນອົບພະຍົບຢູ່ໃນແຜ່ນດິນຂອງຕົວເອງ. ຊິຢູ່ໄດ້ຈັ່ງໃດ? ອັນນີ້ນ້ອງນຸ່ງລູກຫຼານລາວຢູ່ໃນປະເທດ, ພີ່ນ້ອງລາວຢູ່ໃນປະເທດນັ້ນ ຕ້ອງເອົາຈິດໃສ່ໃຈຊາ, ຄຳນຶງເຖິງອະນາຄົດຂອງລູກຫຼານຂອງພີ່ນ້ອງລາວຢູ່ໃນປະເທດນັ້ນ. ມັນຈຳເປັນທີ່ສຸດເລີຍ ທີ່ປະຊາຊົນລາວຈະຕ້ອງເວົ້າເລື່ອງນີ້. ສິດທິມະນຸດສາກົນ ເພິ່ນບົ່ງບອກໃຫ້ທຸກຄົນຮັບເອົາໜ້າທີ່ພາລະກິດຊາດຂອງແຕ່ລະຄົນມາເປັນພາລະຂອງໂຕເອງ. ລັດຖະບານຂາຍຊາດ, ຍົກແຜ່ນດິນໃຫ້ເຂົາ ແລະ ປະຊາຊົນລາວຊິຮ້ອງທຸກກັບໃຜ? ຖ້າວ່າປະຊາຊົນລາວບໍ່ພ້ອມຈິດພ້ອມໃຈກັນ ຮຽກຮ້ອງເອົາສິດທິຂອງຕົວເອງຄືນມາ, ເພາະວ່າຜ່ານມານີ້ ປະຊາຊົນລາວບໍ່ໄດ້ມີສິດມີສຽງ, ປະຊາຊົນລາວບໍ່ໄດ້ມີສິດທິຂອງມະນຸດສາກົນຢູ່ໃນປະເທດລາວ, ປະຊາຊົນລາວບໍ່ໄດ້ມີປະຊາທິປະໄຕດັ່ງພັກລັດກ່າວໄວ້ນັ້ນ. ຖ້າປະຊາຊົນລາວໄປທັກທ້ວງ, ພັກລັດກໍບອກວ່າ ປະຊາຊົນລາວມີປະຊາທິປະໄຕລວມສູນ. ພີ່ນ້ອງ, ພີ່ນ້ອງຕ້ອງໄດ້ຄິດພິຈາລະນາເບິ່ງວ່າປັດຈຸບັນນີ້ປະຊາຊົນລາວຢູ່ໃນປະເທດຕ້ອງເຮັດຈັ່ງໃດ ເພື່ອຈະບໍ່ກາຍເປັນອົບພະຍົບຢູ່ໃນແຜ່ນດິນຂອງຕົວເອງ. ແລະ ຖ້າວ່າເຂົາປະກາດມື້ໃດ ປະເທດລາວນັ້ນເປັນຫົວເມືອງຂຶ້ນຂອງຫວຽດນາມພາກໃຕ້ ແລ້ວເປັນຫົວເມືອງຂຶ້ນຂອງຈີນພາກເໜືອ ແລະ ພີ່ນ້ອງລາວຊິເຮັດຈັ່ງໃດ? ເພາະສະນັ້ນ ພີ່ນ້ອງລາວຕ້ອງໄດ້ເອົາຈິດໃສ່ໃຈຊາ, ຮັບເອົາພາລະກິດຊາດນີ້ມາເປັນໜ້າທີ່ຂອງຕົວເອງ. ເພາະວ່າອະນາຄົດຂອງລູກຫຼານຂອງພີ່ນ້ອງລາວຢູ່ໃນປະເທດພຸ້ນ ມັນສຳຄັນ. ເພາະວ່າຢູ່ນອກປະເທດພີ້ ເຮົາເຫັນຂ່າວເຫັນຄາວແລ້ວເຮົາກໍສົ່ງໃຫ້ທົ່ວເຖິງກັນ. ຊຶ່ງວ່າປະຊາຊົນລາວຢູ່ໃນປະເທດພຸ້ນ ຜູ້ທີ່ເປັນ ການເປັນຢູ່ມັນກະທົບ. ແຕ່ພີ່ນ້ອງລາວຢູ່ນອກປະເທດທີ່ພີ້ບໍ່ໄດ້ກະທົບເດ້ພີ່ນ້ອງ, ເພາະວ່າເຮົາບໍ່ໄດ້ຖືສັນຊາດລາວ, ເຮົາຖືສັນຊາດທີ່ປະເທດເຮົາອາໄສຢູ່ ແລະ ເຮົາກໍບໍ່ໄດ້ມີນະໂຍບາຍຈະກັບຄືນໄປປະເທດລາວ. ເພາະສະນັ້ນ ໃນເມື່ອເຮົາອອກມາເວົ້າ ມາຕັກມາເຕືອນ ໃຫ້ພີ່ນ້ອງລາວຢູ່ໃນປະເທດນັ້ນໄດ້ເຂົ້າໃຈວ່າສະພາບບ້ານເມືອງມັນເປັນຈັ່ງໃດ, ຂໍໃຫ້ພີ່ນ້ອງລາວຢູ່ໃນປະເທດນັ້ນຮັບຮູ້ ແລະ ຮັບເອົາພາລະກິດຊາດນີ້ມາຢູ່ໃນຫົວອົກຂອງຕົວເອງ, ໃນຈິດໃຈ, ໃນສະໝອງ, ໃນທຸກຢ່າງທີ່ເຮົາເຮັດທຸກມື້ທຸກວັນ ຕ້ອງຄິດເຖິງສະພາບຂອງຊາດບ້ານເມືອງ ແລະ ຮ່ວມມືກັນກັບພີ່ນ້ອງລາວທຸກທ່ານທຸກຄົນຢູ່ໃນປະເທດນັ້ນ. ແຜ່ນດິນລາວຕ້ອງແມ່ນເປັນຂອງຄົນລາວ, ບໍ່ແມ່ນຂອງຫວຽດນາມ ແລະ ຂອງຫວຽດ ຂອງຈີນ. ພີ່ນ້ອງລາວຕ້ອງໃຫ້ຄິດຄັກໆເດ້ໂຕນີ້ນະ. ພີ່ນ້ອງລາວເຫັນບໍ່ວ່າ ປະເທດທີ່ເຮົາອາໄສຢູ່ນີ້ ປະທານປະເທດ Donald Trump, President Donald Trump ເພິ່ນໄດ້ສ້າງລະບົບ ແລະ ນະໂຍບາຍທີ່ວ່າໃຫ້ປະເທດສະຫະລັດອາເມລິກາ, ປະຊາຊົນຊາວອາເມລິກັນຕ້ອງເປັນນຳເບີໜຶ່ງມາກ່ອນ ແລະ ປະເທດອາເມລິກາຕ້ອງສ້າງນະໂຍບາຍ ລະບົບການເປັນຢູ່ໃຫ້ຊາວອາເມລິກັນໄດ້ຮັບແຕ່ສິ່ງດີໆໃນຊີວິດນະພີ່ນ້ອງ. ແລະ ພີ່ນ້ອງລາວກໍຕ້ອງຄິດເຊັ່ນດຽວກັນ, ຕ້ອງຄິດເພື່ອປະຊາຊົນລາວຢູ່ໃນປະເທດ. ໃນເມື່ອວ່າພັກລັດ ເຂົາບໍ່ມີນະໂຍບາຍຈະປ່ຽນແປງເພື່ອປະຊາຊົນລາວຢູ່ໃນປະເທດ. ພີ່ນ້ອງລາວຢູ່ໃນປະເທດນັ້ນຕ້ອງເຮັດເພື່ອຕົວເອງ. ພີ່ນ້ອງລາວຢູ່ໃນປະເທດນັ້ນຕ້ອງໄດ້ເຮັດເພື່ອຕົນເອງ. ແລະ ປະຊາຊົນລາວຢູ່ໃນປະເທດນັ້ນ ພາກັນລຸກຂຶ້ນ ຕື່ນພີ່ນ້ອງ ຕື່ນ. ລາວກໍຕ້ອງເປັນລາວຕົວະພີ່ນ້ອງ. ຖ້າລາວຕ້ອງເປັນລາວເຮັດຈັ່ງໃດ? ກໍຕ້ອງເອົາຫວຽດນາມອອກໄປ, ຕ້ອງເອົາຈີນອອກໄປ ແມ່ນບໍ່ພີ່ນ້ອງ? ປະຊາຊົນຄົນລາວເທົ່ານັ້ນທີ່ຈະທຳໄດ້. ຖ້າປະຊາຊົນລາວບໍ່ເຮັດປັດຈຸບັນນີ້, ຕໍ່ໄປນັ້ນ ປະຊາຊົນລາວຊິເປັນແບບເກົາຫຼີເໜືອ. ພັກລັດບອກໃຫ້ໄຫ້ກໍໄຫ້, ພັກລັດບອກໃຫ້ຫົວກໍຫົວ, ພັກລັດບອກເອົາຫົວຍ່າງຕາງຕີນ ກໍຊິໄດ້ເອົາຫົວຍ່າງຕາງຕີນ. ຈັ່ງຊັ້ນໄດ໋ພີ່ນ້ອງ. ຄົນຈີນເຂົາກໍທຸກຍາກລຳບາກ. ເຄິ່ງປະເທດແລ້ວເຂົາທຸກຍາກລຳບາກ, ຄົນຈີນຢູ່ໃນປະເທດຈີນນະ. ເຂົາຕ້ອງຊອກບ່ອນຢູ່ໃໝ່. ໃນເມື່ອພັກລັດ ສປປລ ນີ້ນະ ເຂົາອຳນວຍຄວາມສະດວກໃຫ້ຄົນຈີນ, ຄົນຈີນເຂົາກໍມາ. ເຫັນບໍ່ພີ່ນ້ອງ? ຄົນຈີນເຂົາເຮັດຫຍັງກໍໄດ້ຢູ່ໃນປະເທດລາວນັ້ນ, ພັກລັດອຳນວຍຄວາມສະດວກໃຫ້. ບໍ່ຕ້ອງຄິດດອກວ່າຢູ່ໃນປະເທດລາວເຂົາສ້າງໂລດແຜ່ນດິນລາວ. ບໍ່ຕ້ອງຄິດຈັ່ງຊັ້ນ. ຖ້າວ່າມື້ໜຶ່ງມັນປະກາດວ່າ ອັນນີ້ຝ່າຍຂອງຈີນລະເດີ, ເຈົ້າຊິໄປຮຽກຮ້ອງເອົານຳໃຜບາດນີ້? ຈະວ່າໃຫ້ມັນສ້າງໂລດ. ມີບາງຄົນຂຽນມາບອກວ່າ ໃຫ້ມັນສ້າງໂລດ, ໃສ່ແຜ່ນດິນລາວ, ມັນເປັນຂອງຄົນລາວຄືເກົ່າ. ບໍ່ມີທາງ, ມັນຊິປ່ຽນຊື່ຫັ້ນຕິ. ມັນບໍ່ມີແລ້ວ ອັນປະເທດລາວນັ້ນນະ, ເຂົາຊິປ່ຽນເປັນປະເທດຈີນຫັ້ນຕິ. ດຽວນີ້ກໍເປັນຫົວເມືອງຂຶ້ນຂອງປະເທດຈີນພໍແຮງແລ້ວ, ທາງພາກເໜືອນັ້ນ. ພາກໃຕ້ກໍເປັນຫົວເມືອງຂຶ້ນຂອງຫວຽດນາມພໍແຮງແລ້ວ. ນາຍບ້ານກອງຫຼອນເຂົາໄປສັ່ງເອົາຄົນຫວຽດນາມມາຢູ່ໃສ່ ຢູ່ອັນນ່າ ຢູ່ແຜ່ນດິນລາວພໍແຮງແຫຼະ. ບາງບ້ານບາງເມືອງ ບາງບ້ານບາງເມືອງກໍໄດ້. ທາງພາກເໜືອເດ້ຊັ້ນ ເຕັມແຕ່ຄົນຈີນ. ເຂົາເຮັດທຸລະກິດຕ່າງໆນານາເດ້. ເຫັນບໍ່? ເຂົາເຮັດ. ຄົນຫວຽດນາມຕັ້ງຮ້ານຄາຣາໂອເກະກິນດື່ມບໍ່ ຢູ່ໃນວັງວຽງນະ. ຄົນຕ່າງຊາດໄປກິນເຫຼົ້າ ຕາຍຊ້ຳ. ມີຄວາມຜິດບໍ່ລະ? ເຈົ້າໜ້າທີ່ລາວໄດ້ໄປຈັບໄປອັນນັ້ນຂຶ້ນສານບໍ່? ໄດ້ມີການອັນນ່າ ປາກມີສຽງບໍ່? ບໍ່. ເປັນຫຍັງບໍ່ມີ? ເອົ້າ ຫວຽດນາມເປັນເຈົ້າຂອງປະເທດ, ພັກລັດກໍຕ້ອງອຳນວຍຄວາມສະດວກໃຫ້ແຫຼະເນາະ. ຄັນວ່າຄົນຈີນໄປສຳປະທານຮອດອັນນ່າ ນ້ຳຫຍັງເກາະ ນ້ຳຕົກຕາດກວາງຊີຫັ້ນນະ, ໃຜໄດ້ເງິນບາດນີ້? ຄົນໄປທ່ຽວໄປຫຼິ້ນ ໄປຈ້າງຈີນ. ແຜ່ນດິນລາວເດ້ຫັ້ນນະພີ່ນ້ອງ, ຈີນເປັນເຈົ້າຂອງ. ໜ້າສົມເພດເວທະນາ. ປານນັ້ນຄົນລາວນອກເພິ່ນໄປທ່ຽວ ຍັງໄປຍ້ອງເຂົາອີກ. ໂອ້ ຄົນຈີນເຂົາສະຫຼາດເວີຍ, ເຂົາມາສຳປະທານຕາດກວາງຊີ ເຮົາໄປເຮົາກໍໄດ້ຈ້າງເຂົາ. ສະແດງຄວາມໂງ່ໃຫ້ຜູ້ອື່ນໄດ້ເຫັນ. ເຂົາເປັນເຈົ້າຂອງພໍແຮງແລ້ວ ຍັງບໍ່ຄຶດສະເດືອກເບິ່ງວ່າຕົວເອງເປັນຄົນລາວໄດ້ຈ້າງຈີນເຂົ້າໄປ. ເຂົາຊື້ເອົາໝົດ ຢູ່ພາກເໜືອນະ. ໃນເມື່ອວ່າເຂົາຊື້ 99 ປີ, ແມ່ນຜູ້ໃດຊິມາຕາຍແລ້ວ ມາເກີດໃໝ່ ແລ້ວມາຮຽກຮ້ອງເອົາສິດຄືນນະ? ຊ້ຳບໍ່ໜຳໄປສຳປະທານ 99 ປີແລ້ວຍັງບໍ່ແລ້ວ ຕໍ່ໄດ້ອີກ 500 ປີ. ພັກລັດໜ້າໃດຊິຕາຍແລ້ວກັບຄືນມາເກີດໃໝ່ ແລ້ວມາເຊັນຮັບເອົາຄືນນະ? ພີ່ນ້ອງລາວຄິດເບິ່ງດູ. ຖ້າວ່າພີ່ນ້ອງລາວບໍ່ຊ່ອຍກັນໃນປັດຈຸບັນນີ້, ລູກຫຼານລາວຜູ້ທີ່ເກີດໃໝ່ໃຫຍ່ນຳຫຼັງຂອງພີ່ນ້ອງລາວຢູ່ໃນປະເທດນັ້ນ ຊິຕົກລະກຳລຳບາກ. ອັນຄຳວ່າປະເທດດ້ອຍພັດທະນານີ້ບໍ່ໄດ້ນັບ. ເພາະວ່າເຂົາຊິໄດ້ເປັນຄືຫຸ່ນຍົນນີ້ ເປັນທາດຮັບໃຊ້ພວກຫວຽດນາມກັບຈີນນີ້. ພີ່ນ້ອງຄິດເບິ່ງບໍ່? ຂະໜາດປັດຈຸບັນນີ້ນະ 50 ປີຜ່ານໄປ ຄົນຫວຽດນາມກັບຄົນຈີນເຂົ້າມາຢູ່ໃນປະເທດລາວ, ປະຊາຊົນລາວຍັງຢ້ານແລ້ວ. ພີ່ນ້ອງ ຄິດເບິ່ງດູ, ພໍ່ຄ້າເຂົາເອົາປືນໄລ່ຍິງລູກນ້ອງລາວ, ເຫັນບໍ່? ບໍ່ມີຜິດອີກ. ເຂົາຕີປະຊາຊົນລາວຈົນສະຫຼົບ, ບໍ່ຜິດອີກ. ຕຳຫຼວດທະຫານຢືນເບິ່ງ ແຮ່ງຕ້ານຊ້ຳ, ຕ້ານບໍ່ໃຫ້ປະຊາຊົນລາວໄປຊ່ອຍ. ພີ່ນ້ອງເຫັນບໍ່? ເຮົາຢູ່ນອກປະເທດພີ້ນະ, ເຮົາເຫັນເຮົາຍັງສະເທືອນໃຈນະ. ພີ່ນ້ອງ, ເຮົາເຫັນເຮົາສະເທືອນໃຈ. ເຮົາອີ່ຕົນນ້ອງນຸ່ງລູກຫຼານລາວ, ຜູ້ທີ່ບໍ່ມີທາງສູ້, ຜູ້ບໍ່ມີທາງເລືອກ. ແລະ ໃນເມື່ອຜູ້ຢູ່ໃນປະເທດລາວນັ້ນນະ, ຜູ້ທີ່ມີສິດມີສຽງຢູ່ໃນສະພາ, ຢູ່ໃນ ເປັນຜູ້ແທນແຕ່ລະເຂດນັ້ນນະ, ພວກເຈົ້າເປັນຄົນ ຫຼືວ່າເປັນສັດ ຫຼືວ່າເປັນເປດອະສຸລະກາຍຫວາ? ຈຶ່ງເມີນເສີຍໄດ້, ຈຶ່ງປ່ອຍປະໃຫ້ຄົນຈີນ ຄົນຫວຽດນາມມາຂ້າມາຕີປະຊາຊົນລາວ. ຂະໜາດເຂດຕົວເອງທີ່ປົກປັກຮັກສານະ, ເປັນຜູ້ຮັບຜິດຊອບ, ຍັງບໍ່ໄດ້ເບິ່ງແຍງ, ບໍ່ໄດ້ຊ່ວຍເຫຼືອຄົນລາວດ້ວຍກັນ. ຫຼືວ່າພວກເຈົ້າເປັນເຊື້ອຊາດຈີນ, ເຊື້ອຊາດຫວຽດນາມ, ແລ້ວບໍ່ໄດ້ແຄ, ບໍ່ໄດ້ດູແລປະຊາຊົນລາວ. ຄັນເປັນຈັ່ງຊັ້ນ, ປະຊາຊົນລາວຕ້ອງມີໃຈເດີພີ່ນ້ອງເດີ. ປະຊາຊົນລາວໝົດປະເທດນັ້ນຕ້ອງມີໃຈ ຮັກເຊື້ອສາຍລາວ, ຮັກເຊື້ອຊາດລາວ, ແລ້ວພາກັນລຸກຕື່ນ, ຈັບມືຖືແຂນກັນ ເພື່ອກອບກູ້ເອົາປະເທດຊາດບ້ານເມືອງຄືນມາຈາກພວກນ້ຳມືພັກລັດນີ້ນະ. ເພາະວ່າເຂົາເປັນຄົນຂາຍຊາດ, ຂາຍປະເທດຊາດບ້ານເມືອງ. ເຂົາເປັນຄົນຫວຽດນາມ, ເປັນຄົນຈີນ, ເຂົາບໍ່ແມ່ນຄົນລາວ. ຖ້າຄົນລາວຕ້ອງຮັກລາວ, ຊ່ວຍເຫຼືອລາວ, ພີ່ນ້ອງ. ຖ້າວ່າຜູ້ຢູ່ໃນຖັນແຖວພັກລັດນັ້ນ ແຮ່ງເຮັດວຽກຮັບໃຊ້ປະຊາຊົນລາວ, ອັນນັ້ນມັນຈຶ່ງມີຄວາມຖືກຕ້ອງ. ສິດທິມະນຸດຂອງພີ່ນ້ອງລາວຢູ່ໃສພີ່ນ້ອງ? ສິດທິມະນຸດຂອງປະຊາຊົນລາວຢູ່ໃສ? ເຮົາບໍ່ໄດ້ເຫັນເດ້. ສິດທິຂອງພື້ນຖານຂອງຄວາມເປັນຄົນເດ້ຊັ້ນ, ພັກລັດບໍ່ໄດ້ມີອຳນວຍຄວາມສະດວກໃຫ້. ພີ່ນ້ອງລາວຢູ່ໃນປະເທດນັ້ນ ຂາດທີ່ເພິ່ງ. ທາງເລືອກທາງດຽວພີ່ນ້ອງ, ຕ້ອງເປັນຈິດເປັນໃຈດຽວກັນທັງປະເທດ, ຮຽກຮ້ອງເອົາສິດທິຂອງຕົວເອງຄືນມາ. ເຮັດມື້ນີ້ເພື່ອອະນາຄົດຂອງລູກຫຼານພີ່ນ້ອງລາວຢູ່ໃນປະເທດ. ຖ້າບໍ່ດັ່ງນັ້ນ, ພີ່ນ້ອງລາວຢູ່ໃນປະເທດຈະກາຍເປັນອົບພະຍົບຢູ່ໃນແຜ່ນດິນຂອງຕົວເອງ. ເຂົາມີທາງໃຫ້ເລືອກ, ເຈົ້າຊິເລືອກຈີນ ຫຼື ຫວຽດນາມເທົ່ານັ້ນ. ບັດນີ້ເຈົ້າກໍຕ້ອງໄປຮຽນພາສາເຂົາ. ຊຸມື້ນີ້ຫວຽດນາມຍັດຢຽດໃຫ້ຄົນເຂົາແຕ່ງງານກັບຄົນລາວ, ຈີນກໍຍັດຢຽດໃຫ້ຄົນເຂົາແຕ່ງງານກັບຄົນລາວ, ແລະ ຄົນລາວ 100% ມັນຢູ່ໃສພີ່ນ້ອງ? ມີບໍ່ຄົນລາວ 100%? ຫຼືວ່າແຕ່ງງານມີລູກອອກມາກໍເປັນລູກສອດຈີນຫວຽດນາມໄປໝົດແລ້ວ? ພີ່ນ້ອງຄິດຄັກໆເດ້. ແລະ ຜູ້ໃດເປັນຄົນຮັກຊາດ? ຖ້າຄົນຮັກຊາດນີ້ຕ້ອງຮັກເຊື້ອສາຍເຜົ່າພັນຂອງຕົວເອງ. ແຕ່ງງານກັບຄົນຊາດດຽວກັນ. ບໍ່ມີຊາດໃດໃນໂລກຈະຮັກຊາດຕົວເອງເທົ່າຕົວເອງຮັກຊາດຕົວເອງ. ຊຸມື້ນີ້ນະ ສັນຊາດ ສຳລັບຂ້ານ້ອຍນີ້ ຕັດສັນຊາດແລ້ວ ໜ້າທີ່ລືມເລີຍເດ້ປະເທດລາວ ເພາະວ່າຢູ່ປະເທດທີ່ຈະເລີນແລ້ວ ຊີວິດດີໝົດທຸກຢ່າງ ແລະ ບໍ່ມີນະໂຍບາຍຊິໄປກັບຄືນໄປຢູ່ປະເທດລາວອີກ. ໜ້າທີ່ລືມໝົດແລ້ວປະເທດລາວນີ້ ແຕ່ມັນຕັດອອກບໍ່ໄດ້ເດ້ພີ່ນ້ອງ. ຄວາມຫ່ວງໃຍພີ່ນ້ອງລາວຢູ່ໃນປະເທດນະ ມັນຕັດອອກບໍ່ໄດ້ ຈຶ່ງໄດ້ມາແບ່ງປັນເວລາມາເວົ້າມາວ່ານຳພີ່ນ້ອງຢູ່ປັດຈຸບັນນີ້. ເພາະວ່າເລືອດຢູ່ໃນແຂນ ຢູ່ໃນກະໂຕຂອງຂ້ານ້ອຍນີ້ ມັນຍັງແດງຢູ່ ມັນຍັງມີເຊື້ອຊາດລາວ 100%. ພໍ່ກໍລາວ ແມ່ກໍລາວ ຂ້ານ້ອຍກໍເປັນລາວ 100%. ຄວາມຮັກຊາດລາວຍັງເຫຼືອລົ້ນພົ້ນປະມານ. ຖ້າວ່າຂ້ານ້ອຍຫຼຸດໄດ້ຫັ້ນນະ ຂ້ານ້ອຍສະບາຍແລ້ວ ຂ້ານ້ອຍບໍ່ຕ້ອງວົນວາຍ. ແຕ່ວ່າມັນເຮັດບໍ່ໄດ້ພີ່ນ້ອງ. ຂ້ານ້ອຍດຽວໄປປະເທດລາວ ຂ້ານ້ອຍອີ່ຕົນພີ່ນ້ອງລາວຢູ່ໃນປະເທດ. ຂ້ານ້ອຍອີ່ຕົນລູກຫຼານລາວທີ່ຕະກຽກຕະກາຍອອກໄປເຮັດວຽກຢູ່ປະເທດໄທ, ມາເລເຊຍ, ອິນໂດເນເຊຍ, ສິງກະໂປ, ເກົາຫຼີໃຕ້, ທົ່ວທຸກມຸມໂລກ, ປະຊາຊົນລາວຕະກຽກຕະກາຍ ເພື່ອໄປຊອກເຮັດວຽກງານທຳ ມາລ້ຽງປາກລ້ຽງທ້ອງ, ລ້ຽງຄອບລ້ຽງຄົວ, ລ້ຽງພໍ່ລ້ຽງແມ່. ແລະ ພີ່ນ້ອງຢູ່ໃນປະເທດລາວຄິດຈັ່ງໃດພີ່ນ້ອງ? ພີ່ນ້ອງລາວຢູ່ທົ່ວທຸກມຸມໂລກເດ້ພີ່ນ້ອງ ຄິດຈັ່ງໃດ? ເຮົາມີຄວາມອີ່ຕົນສົງສານກັນຢູ່ບໍ່ພີ່ນ້ອງ? ເຮົາມີຄວາມຄິດທີ່ຢາກຊ່ວຍເຫຼືອຊຶ່ງກັນແລະກັນຢູ່ບໍ່ພີ່ນ້ອງ? ເຮົາຍັງມີຄວາມຮັກຄຳວ່າເປັນລາວນີ້ຢູ່ບໍ່ພີ່ນ້ອງ? ເຮົາຍັງເຄີຍນຶກເຖິງບັນພະບຸລຸດລາວຢູ່ບໍ່? ຜູ້ທີ່ຕາຍເພື່ອຊາດ, ຜູ້ເປັນວີລະບຸລຸດຂອງຊາດລາວ. ຄົນລາວເຮົາຍັງນຶກເຖິງຢູ່ບໍ່? ແຜ່ນດິນຂອງຊາດລາວ, ບຸນຄຸນແຜ່ນດິນລາວທີ່ເຮົາເກີດຂຶ້ນມາ, ບ່ອນຝັງສາຍແຮ່, ບ່ອນແຜ່ສາຍບື. ຫຼືວ່າພວກເຮົານີ້ກາຍເປັນຄົນເນລະຄຸນຊາດລາວ? ພວກເຮົາລືມ ເພາະວ່າພວກເຮົາໄດ້ຢູ່ດີກິນດີແລ້ວ. ຖ້າຕາຍໄປນີ້ ບັນພະບຸລຸດລາວເພິ່ນຍ່າງມາຫາເຮົານີ້ ເຮົາຊິມີຄຳຕອບຫຍັງໃຫ້ເພິ່ນແດ່? ຖ້າເຮົາຕາຍໄປແລ້ວ ເພິ່ນມາຖາມເຮົາວ່າ ເຮົາເຮັດຫຍັງແດ່ເພື່ອຊາດທີ່ເຮົາກຳເນີດຢູ່ ແລະ ເຮົາເຮັດຫຍັງແດ່ເພື່ອຊາດທີ່ເຮົາອາໄສຢູ່? ເຮົາມີຄຳຕອບບໍ່ພີ່ນ້ອງ? ຫຼືວ່າເຮົາໄດ້ແຕ່ກິນເຫຼົ້າເມົາຢາ? ເຮົາໄດ້ແຕ່ຊຸມແຊວ ກິນບາບີຄິວ ອີ່ມທ້ອງລະຢ່າ. ຂ້ານ້ອຍວ່າເຮົາຕ້ອງນຶກເຖິງບຸນຄຸນຂອງບັນພະບຸລຸດລາວ ທີ່ປະເທດເຮົາເຄີຍເກີດຢູ່ອາໄສ ແລະ ເຮົາຕ້ອງພະຍາຍາມທຳຄວາມດີຢູ່ປະເທດທີ່ເຮົາອາໄສຢູ່ເຊັ່ນດຽວກັນ. ທຸກຄົນເຮົາເກີດມາມີຈຸດປະສົງ, ມີຈຸດມຸ່ງໝາຍ, ມີເປົ້າໝາຍຂອງຊີວິດ. ກ່ອນເຮົາຈະລົງມາເກີດ ຫຼືວ່າຂຶ້ນມາເກີດ, ໃນເມື່ອເຮົາເກີດມາແລ້ວ, ເຮົາຕ້ອງຢູ່ກັບທຳມະຊາດ ແລະ ເຮົາຕ້ອງຮຽນຮູ້ໃນໂລກນີ້ມັນມີຫຍັງແດ່. ແລ້ວນະໂຍບາຍຂອງເຮົາເກີດມາໃນໂລກນີ້, ເຮົາຢາກເຮັດຫຍັງ? ໃນເມື່ອວ່າເຮົາຢູ່ມາຫຼາຍຟ້າຫຼາຍປີແລ້ວ, ເຮົາທົບທວນເບິ່ງຊີວິດຂອງເຮົານີ້ ມັນດີຂຶ້ນ ຫຼືວ່າມັນຖອຍຫຼັງ? ເຮົາຕ້ອງປັບປຸງປ່ຽນແປງເຮົາຕະຫຼອດເວລາ ເພື່ອເຮົາຈະທຳດີກວ່າມື້ວານ. ຖ້າເຮົາຢູ່ໃນຊີວິດນີ້ໃຫ້ມີຄຸນຄ່າ, ເຮົາໃຊ້ຊີວິດໃຫ້ມັນມີຄຸນຄ່າ. ເວລາມີຂອບເຂດຈຳກັດ, ແຕ່ລະຄົນຖືມາບໍ່ຄືກັນເດ້ພີ່ນ້ອງ. ຕາບໃດເຮົາຍັງມີລົມຫາຍໃຈ, ເມື່ອໃດເຮົາຮູ້ສຶກຂອງຄວາມເປັນຄົນ, ເຮົາຕ້ອງທຳໜ້າທີ່ຂອງເຮົາໃຫ້ດີທີ່ສຸດ. ທຸກຄົນເຮົາມີໝວກຫຼາຍຫົວ, ມີໝວກຫຼາຍໃບ, ໃສ່ຫົວເຮົາອັນດຽວ, ເຮົາມີໝວກຫຼາຍໃບ. ໜ້າທີ່ແຕ່ລະໝວກນັ້ນ ເຮົາແຂວນໄວ້ ມັນມີໜ້າທີ່ຫຍັງແດ່? ສີແດງເຮົາໄປເຮັດວຽກ, ສີຟ້າເຮົາເປັນສາມີພັນລະຍາ, ສີເຫຼືອງເຮົາເປັນໜ້າທີ່ແມ່. ສີອັນໃດອັນໃດ ແຕ່ລະຄົນມັນມີໜ້າທີ່ຂອງຕ່າງກັນ ແລະ ແຕ່ລະມື້ແຕ່ລະວັນເຮົາທຳໜ້າທີ່ເຮົາໄດ້ດີຫຼາຍສ່ຳໃດ? ອັນໃດຂາດຕົກບົກຜ່ອງເຮົາຕ້ອງແກ້ໄຂ, ອັນໃດດີແລ້ວເຮົາຕ້ອງພັດທະນາເຮົາເອງໃຫ້ດີຂຶ້ນກວ່າຜ່ານມາ. ຖ້າເຮົາທຳຄວາມດີຫຼາຍຂຶ້ນ, ສິ່ງທີ່ເຮົາເປັນຢູ່ ຫຼືວ່າສິ່ງທີ່ເຮົາຜ່ານມາທີ່ມັນບໍ່ດີ ແລະ ສິ່ງທີ່ດີໆທີ່ເຮົາກະທຳໄວ້ນັ້ນ ມັນຈະກົບເກື່ອນ ລຶບລ້າງອອກໃນສິ່ງທີ່ບໍ່ດີນັ້ນ. ຄວາມດີຂອງເຮົາຈະປາກົດກາຍຂຶ້ນມາຫຼາຍກວ່າ ແລະ ຄວາມບໍ່ດີນັ້ນ ມັນຢູ່ຫັ້ນແຫຼະ, ແຕ່ວ່າຄົນກໍຊິລືມໄດ້ ແລະ ເຮົາເອງກໍຈະປະວາງໄດ້. ຖ້າວ່າເຮົາເຮັດຜິດພາດຜ່ານມາ, ຖ້າວ່າເຮົາມື້ນີ້ດີກວ່າມື້ວານ, ເຮົາທຳດີຂຶ້ນເລື້ອຍໆ, ຄວາມຮູ້ສຶກນຶກຄິດຂອງເຮົາກໍຈະດີຂຶ້ນ. ພະຍາດກໍບໍ່ມາແຊກແຊງເດ້ພີ່ນ້ອງ. ຖ້າວ່າອັນໃດເຮົາເຮັດບໍ່ດີບໍ່ງາມໄວ້ແລ້ວ ແລະ ຈິດໃຈຂອງເຮົາກໍຂຸ້ນກະມົວ, ຂຸ້ນມົວແລ້ວມັນມີພະຍາດແຊກແຊງໄດ໋ບັດນີ້ພີ່ນ້ອງ, ເຮັດໃຫ້ເຮົາບໍ່ສະບາຍ ທັງຈິດໃຈ ແລະ ຮ່າງກາຍ. ແລະ ຖ້າວ່າເຮົາທຳດີໄປເລື້ອຍໆນະພີ່ນ້ອງ, ບໍ່ມີໂລກໄພແຊກແຊງ. ຂ້ານ້ອຍຄິດ ແລະ ເຊື່ອຖື ນັບຖືເລີຍວ່າສິ່ງສັກສິດຢູ່ໃນສາກົນລະໂລກນີ້ ເພິ່ນເຫັນ ຕ້ອງມີລັດສະໝີຂອງຄຸນງາມຄວາມດີຂອງແຕ່ລະຄົນປະກາຍ ຫຼາຍໜ້ອຍສ່ຳໃດ. ຄວາມດີຂອງເຮົານັ້ນຈະສົ່ງສັນຍານໃຫ້ເພິ່ນຜູ້ປົກປັກຮັກສາເຮົາຫັ້ນ ໃຫ້ຕະຫຼອດປອດໄພ, ໃຫ້ຢູ່ດີກິນດີ, ໃຫ້ໄດ້ຢູ່ມີຄວາມສຸກສົມຫວັງທຸກປະການ ຖ້າເຮົາທຳດີພໍ. ພີ່ນ້ອງ, ອັນໃດກໍບໍ່ມົ້ມຄຸນງາມຄວາມດີ. ພີ່ນ້ອງສັງເກດເບິ່ງບໍ່? ປະເທດໃດທີ່ມີຄວາມເດືອດຮ້ອນ? ປະເທດນັ້ນດ້ວຍຫຍັງ? ດ້ວຍຜູ້ນຳບໍ່ດີ. ຜູ້ນຳບໍ່ດີມັນເປັນຈັ່ງໃດ? ກໍຢູ່ໃນປະເທດລາວຫັ້ນເດ້ພີ່ນ້ອງ, ບໍ່ຕ້ອງເບິ່ງປະເທດອື່ນໄກ. ປະເທດລາວຫັ້ນເດ້ ຜູ້ປົກຄອງປະເທດນັ້ນ ໜ້າອູນໆ ໜ້າໝູສອນຍາກ ເພິ່ນວ່າ. ຫຼຽວເຫັນໜ້າແຕ່ລະຄົນບໍ່ ຢູ່ໃນສະພານະ? ອັນນັ້ນແຫຼະ ໜ້າອູນໆ ໜ້າໝູສອນຍາກ ເພິ່ນເອີ້ນນະພີ່ນ້ອງ. ເພາະວ່າການທີ່ພັກລັດເຂົາກະທຳນັ້ນ ລ້ວນແລ້ວແຕ່ເປັນການທຳລາຍຊາດ, ທຳລາຍປະຊາຊົນລາວຢູ່ໃນປະເທດ ແລະ ຢູ່ໃນນອກປະເທດທົ່ວໂລກອີກ. ເຂົາພະຍາຍາມເຮັດທຸກສິ່ງທຸກຢ່າງ ເພື່ອບໍ່ໃຫ້ປະຊາຊົນລາວນັ້ນເງີຍຫົວໄດ້ ພີ່ນ້ອງ. ເຂົາເຮັດເພື່ອເຂົາຈະຂົ່ມຂູ່ໃຫ້ປະຊາຊົນລາວນັ້ນຢູ່ພາຍໃຕ້ບັງຄັບບັນຊາຂອງພວກເຂົາ. ຊຶ່ງລູກຫຼານລາວເຮົາເປັນຄົນທີ່ສະຫຼາດ. ລູກຫຼານລາວຜູ້ທີ່ເກີດໃໝ່ໃຫຍ່ນຳຫຼັງຢູ່ໃນປະເທດລາວ ແລະ ອາໄສຢູ່ປະເທດໄທ ຫຼືວ່າປະເທດອື່ນໆນັ້ນ ເປັນຄົນທີ່ສະຫຼາດ, ຮຽນຮູ້ຮອບດ້ານ, ເປັນຄົນສະໄໝເທັກໂນໂລຊີ, ຮູ້ຂ່າວສານອັນໃດ ແລະ ກໍຮູ້ປະຕິບັດໂຕເອງ. ລູກຫຼານລາວເຮົາເຂົ້າໃຈ, ແຕ່ວ່າລໍໂອກາດຊື່ໆເດ້ພີ່ນ້ອງ. ລູກຫຼານລາວເຮົາເປັນຄົນສະຫຼາດ, ເຮົາກໍເປັນກຳລັງໃຈໃຫ້ທຸກຄົນ ຕ້ອງມີຈິດໃຈຕໍ່ສູ້, ຢູ່ໃຫ້ມີສັກສີ, ດີໃຫ້ດີດ້ວຍຄວາມງົດງາມ, ຄວາມຍຸຕິທຳເປັນຫຼັກ. ປະຊາຊົນລາວເທົ່ານັ້ນຕ້ອງເປັນຜູ້ນຳຂອງປະເທດຊາດລາວ. ພີ່ນ້ອງ, ຂ້ານ້ອຍຢາກໃຫ້ພີ່ນ້ອງລາວເຂົ້າໃຈວ່າ ຂ້ານ້ອຍອອກມານີ້ ມາເວົ້າມາວ່ານີ້ ຢາກໃຫ້ພີ່ນ້ອງເຂົ້າໃຈວ່າ ຂ້ານ້ອຍເຫັນວ່າຄົນລາວເຮົາມີຄຸນຄ່າຫຼາຍ. ພີ່ນ້ອງລາວ, ລູກຫຼານລາວຢູ່ໃນປະເທດ ແລະ ຢູ່ນອກປະເທດທົ່ວໂລກ ມີຄຸນຄ່າຫຼາຍກວ່າທີ່ພັກລັດທີ່ເຂົາຄິດ ແລະ ຢາກທຳລາຍ. ໃນເມື່ອຂ້ານ້ອຍເຂົ້າໃຈວ່າ ຊີວິດຂອງຄົນເຮົານີ້ນະພີ່ນ້ອງ, ສິດທິມະນຸດຂອງຄວາມເປັນຄົນນີ້ ມັນເປັນບົດບາດທີ່ຍິ່ງໃຫຍ່ກັບການເປັນຢູ່ດຳລົງຊີວິດປະຈຳວັນ. ຂ້ານ້ອຍເລີຍຈຶ່ງຢາກອອກມາປາກມາເວົ້າ ໃຫ້ພີ່ນ້ອງໄດ້ເຂົ້າໃຈ, ໃຫ້ພີ່ນ້ອງໄດ້ຮັບຮູ້ວ່າປັດຈຸບັນນີ້ຂ້ານ້ອຍຄິດຈັ່ງໃດ, ຂ້ານ້ອຍເຫັນແບບໃດ. ຂ້ານ້ອຍມາແບ່ງປັນຄວາມຄິດພີ່ນ້ອງ. ເພາະສະນັ້ນ ຂ້ານ້ອຍເວົ້າອັນໃດອອກໄປ ຂໍໃຫ້ພິຈາລະນາເບິ່ງ. ຂໍໃຫ້ພີ່ນ້ອງຢູ່ໃນປະເທດ ແລະ ຢູ່ນອກປະເທດທົ່ວໂລກ ຄິດພິຈາລະນາເບິ່ງວ່າ ຄຳເວົ້າຂອງຂ້ານ້ອຍ ມັນໃຊ້ໄດ້ບໍ່? ມີເຫດຜົນພຽງພໍບໍ່? ຖ້າວ່າອັນໃດມີເຫດຜົນພຽງພໍ ກໍຂໍໃຫ້ນຳເອົາໄປໃຊ້ເບິ່ງ ເພື່ອມັນຈະໄດ້ຜົນປະໂຫຍດ. ຂ້ານ້ອຍຢາກໃຫ້ພີ່ນ້ອງລາວເຂົ້າໃຈວ່າ ການທີ່ເຮົາຢາກຢູ່ໃຫ້ມີຄຸນຄ່າໃນຂອງຄວາມເປັນຄົນ, ເຮົາຕ້ອງສ້າງຄຸນງາມຄວາມດີ. ເຊິ່ງພີ່ນ້ອງລາວຫັ້ນເຮັດຢູ່ແລ້ວ, ແຕ່ວ່າຄົນຢູ່ໃນພາກລັດເດ, ຄົນຢູ່ໃນພາກລັດໂດຍສະເພາະ ຕ້ອງຫຼຸດຜ່ອນກິເລດຕັນຫາຂອງພວກຢູ່ໃນພາກລັດນັ້ນ. ພວກລັດຖະກອນພາກລັດນັ້ນ ພ້ອມຜູ້ນຳທັງຫຼາຍ ທຸກຊີວິດນັ້ນແຫຼະ ຍຸຕິກິເລດຕັນຫາພາໂລ, ຍຸຕິໂລບໂກດຫຼົງ, ແລ້ວຄິດພິຈາລະນາເບິ່ງວ່າ ພວກເຈົ້າຢູ່ໃນສະພາຫັ້ນນະ ບໍ່ໄດ້ຢູ່ຄ້ຳຟ້າໃດ. ບໍ່ມີໃຜຊິຢູ່ຄ້ຳຟ້າ. ນັ່ງຢູ່ໃນສະພາຊິຕາຍເບິດແຫຼະ, ຕາຍເໝິດ, ບໍ່ມີໃຜຍັງໃນໂລກນີ້. ມີແຕ່ວ່າກ່ອນຊິຕາຍນັ້ນ ຊິເຮັດຫຍັງແດ່ໄວ້? ຊິເຮັດຫຍັງແດ່ດີໆໄວ້ເພື່ອຊາດບ້ານເມືອງ? ຊິເຮັດຫຍັງແດ່ອັນດີໆເພື່ອປະຊາຊົນລາວທັງຊາດ? ຄຳຕາຍໄປນັ້ນ ເອົາເງິນໄປນຳໄດ້ຈັກຕື້ ຈັກໂກດ? ເອົາໄປໃຊ້ນຳໄດ້ບໍ່? ຄຳເອົາໄປນຳຈັກກິໂລ? ທີ່ດິນແຜ່ນດິນນັ້ນ ເອົາໄປນຳຈັກເອັກຕາ? ແບບຢ່າງເຮັດໃຫ້ເລີຍເດ້. ແບບຢ່າງມີໝົດແຫຼະ. ຖາມຈູມາລີເບິ່ງດູ ຊິຂີ່ເຮືອຈັກລຳ? ຊິຂີ່ຍົນຈັກລຳ? ແຜ່ນດິນນັ້ນ ຊິໝາຍເອົາຈັກເອັກຕາຈັ່ງຊິພຽງພໍ? ຊຸມື້ນີ້ນອນຫັ້ນໄດ້ທົ່ວບໍ່? ເຮືອນຫັ້ນຈັກຫຼັງ? ນອນທົ່ວບໍ່? ຈັກໜ້ອຍກໍບໍ່ດົນກໍຕາຍ. ອັນນັ້ນຄືຄວາມໂລບໂກດຫຼົງ ແລະ ທຸກຊີວິດຢູ່ໃນສະພາກໍເຊັ່ນດຽວກັນ. ແລະ ມື້ໃດຊິຮູ້ສຶກຮູ້ເມື່ອຂອງຄວາມເປັນຄົນນັ້ນ? ເຫັນຫົວອົກຫົວໃຈຂອງປະຊາຊົນລາວ ຜູ້ເປັນເຈົ້າຂອງປະເທດຫັ້ນແດ່. ປະຊາຊົນລາວຕ້ອງການຄວາມຢູ່ດີມີສຸກ. ປະຊາຊົນລາວຕ້ອງການສິດທິມະນຸດຂອງຄວາມເປັນຄົນ. ປະຊາຊົນລາວຕ້ອງການປັດໄຈສີ່. ບໍ່ຄຳເອົາໄປຂາຍ, ແກ່ຄຳໄປຂາຍແລ້ວ, ເປັນຫຍັງບໍ່ມາແບ່ງປັນປະຊາຊົນລາວ? ເຊິ່ງປະຊາຊົນລາວນັ້ນເປັນເຈົ້າຂອງປະເທດ. ແລະ ພວກພັກລັດຂາຍແຂວງບໍ່ແກ້ວນັ້ນໄດ້ເງິນເທົ່າໃດ? ເປັນຫຍັງບໍ່ແບ່ງປັນໃຫ້ປະຊາຊົນລາວຢູ່ເຂດແຂວງບໍ່ແກ້ວນັ້ນໄດ້ຢູ່ໄດ້ກິນແຕ່ລະເດືອນ? ພວກພັກລັດຍັງໜ້າດ້ານໆ ປ່ອຍໃຫ້ຄົນຈີນຄົນຫວຽດນາມມາຍຶດທີ່ດິນຂອງປະຊາຊົນລາວ ຜູ້ຖືກຜົນກະທົບແຕ່ລະເຂດ ແຕ່ລະບ່ອນ ແຕ່ລະເມືອງ ແຕ່ລະທີ່. ແລະ ພວກເຈົ້າເອົາເງິນຫັ້ນໄປຕາຍໄດ້ແລ້ວບໍ່? ເອົາທີ່ດິນຫັ້ນໄປປົກໜ້າພວກເຈົ້າຫັ້ນຫຼາຍສ່ຳໃດ? ຈັກເອັກຕາ? ເຈົ້າຈຶ່ງບໍ່ເຫັນຫົວອົກຂອງປະຊາຊົນລາວຢູ່ໃນປະເທດ. ສິດທິພື້ນຖານຂອງຄວາມເປັນຄົນພວກເຈົ້າບໍ່ມີ, ນັ່ງຢູ່ຕາຍຢູ່ໃນສະພານະ. ຖ້າພວກເຈົ້າມີນັ້ນ, ພວກເຈົ້າເຫັນໝົດແລ້ວ, ປະຊາຊົນລາວນະ ເຫັນຫົວອົກຂອງປະຊາຊົນລາວແລ້ວ, ຕ້ອງຄືນສິດທິຂອງຄວາມເປັນຄົນໃຫ້ປະຊາຊົນລາວທັງຊາດ. ແລະ ພວກເຈົ້າທັງຫຼາຍນັ່ງຢູ່ໃນສະພາຕ້ອງຄານລົງອອກຈາກຕັ່ງນັ້ນ. ໃຫ້ປະຊາຊົນເລືອກຕັ້ງໃໝ່, ໃຫ້ມີສະຫະປະຊາຊາດເປັນທີ່ຕັ້ງ, ເປັນລາຍລັກອັກສອນໃຫ້ເລືອກຕັ້ງດ້ວຍຄວາມຖືກຕ້ອງ, ຄວາມຍຸຕິທຳເປັນຫຼັກ. ເລືອກຕັ້ງດ້ວຍຄວາມຮູ້ສະຕິປັນຍາຂອງແຕ່ລະຄົນ ແຂ່ງຂັນກັນ ສິ່ງດີສິ່ງເດັ່ນ ເພື່ອການພັດທະນາເພື່ອຊາດລາວ, ບໍ່ແມ່ນພັດທະນາເພື່ອແກວຫວຽດນາມ ຫຼືວ່າເຈັກຈີນ ຫຼືວ່າກະເປົາຂອງພັກລັດ. ປ່ອຍໃຫ້ປະຊາຊົນຄົນທີ່ມີຄວາມສາມາດເລືອກຕັ້ງ ເພື່ອເອົາຜູ້ທີ່ມີສິນທຳປະຈຳໃຈ, ຄົນທີ່ມີຄວາມຮູ້ການສຶກສາເໝາະສົມ ເປັນປະທານປະເທດ ແລະ ເປັນຄະນະລັດຖະບານທີ່ຖືກຕ້ອງຕາມກົດໝາຍ. ອັນນັ້ນຈຶ່ງເອີ້ນວ່າປະຊາທິປະໄຕອັນແທ້ຈິງ. ຜ່ານມານີ້ 50 ປີ ມີແຕ່ລັດທິຄອມມິວນິດຜະເດັດການຄອງເມືອງ, ໂຈນ 500 ຍັງບໍ່ທໍ່. ລ້ວນແລ້ວແຕ່ເປັນພວກກຸ່ມໂຈນ. ຊຸມື້ນີ້ມັນບານປາຍແລ້ວ, ອອກມາຍັງຕໍ່ສູ້ກັບວ້າແດງຢູ່ບໍ່ແລ້ວ. ໂຈນກັບໂຈນປະທະກັນ. ມັນເປັນຈັ່ງຊັ້ນແຫຼະພີ່ນ້ອງ. ໂຈນກັບໂຈນປະທະກັນປັດຈຸບັນນີ້. ປະຊາຊົນລາວບໍ່ຮູ້ເລື່ອງ. ໄປຖາມຄົນທາງໃຕ້ແຮ່ງບໍ່ຮູ້ເລີຍ. ມີຫຍັງເກີດຂຶ້ນຢູ່ແຂວງບໍ່ແກ້ວທີ່ຕໍ່ຜົ້ງສາລີນະ? ຄ້າຍທະຫານສາມຄ້າຍສີ່ຄ້າຍແຕກກະຈາຍ. ຄົນຕາຍເປັນແຖວ, ທະຫານນະ. ທະຫານກະຊັ້ນຜູ້ນ້ອຍ, ລູກຫຼານຂອງປະຊາຊົນລາວຫັ້ນແຫຼະ. ແຕ່ພາກລັດຂ່າວໃຫ້ຮູ້ຈັກບໍ່? ບໍ່, ປິດບັງ. ສະຫງົບສຸກວ່າຊັ້ນເດ. ຂອບໃຈຂອບບຸນຄຸນນຳນັກຂ່າວອິດສະຫຼະຂອງພີ່ນ້ອງຊາວໄທ, ເພິ່ນຂ່າວອອກມາໃຫ້ຟັງ. ທ່ານຂຸນກະເພົາ ເພິ່ນກະຂ່າວອອກມາໃຫ້ຟັງ. ໄທມ໌ລາຍ ເພິ່ນກະຂ່າວຫຼາຍໆຢ່າງໃຫ້ຟັງ ເລື່ອງທຸກຢ່າງເກີດຂຶ້ນຢູ່ໃນປະເທດລາວ. ຂ່າວຢູ່ທາງໃນ ສະບາຍດີ ສະຫງົບສຸກ ວ່າຊັ້ນເດ. ດຽວນີ້ກຳກັບໄດ້ແລ້ວ. ຕົວະຍົວະຫຼອກລວງຕົ້ມຕຸນໄປເລື້ອຍໆ, ຕົວະໂຕເອງ, ເພາະວ່າປະຊາຊົນລາວບໍ່ມີໃຜເຊື່ອດອກ. ເພາະວ່າການກະທຳຂອງພັກລັດນັ້ນ ມີແຕ່ການຕົວະຍົວະຫຼອກລວງຕົ້ມຕຸນ ເພື່ອລ້າງສະໝອງລູກຫຼານລາວຜູ້ທີ່ເກີດໃໝ່ໃຫຍ່ນຳຫຼັງນັ້ນ. ແຕ່ວ່າບັນພະບຸລຸດລາວ ເພິ່ນຍັງດົນໃຈໃຫ້ລູກຫຼານລາວຜູ້ທີ່ເກີດໃໝ່ໃຫຍ່ນຳຫຼັງນີ້ ໄດ້ຮູ້ຈັກ ໄດ້ຮູ້ຈັກໃນຄວາມຮູ້ສຶກຂອງຄວາມເປັນຄົນເຊື້ອຊາດລາວ ແລະ ເຂົ້າໃຈທຸກຢ່າງ, ແຕ່ວ່າປາກບໍ່ໄດ້ໄອບໍ່ດັງຊື່ໆ. ລູກຫຼານລາວກໍລໍໂອກາດ. ພີ່ນ້ອງ, ຂ້ານ້ອຍເຊື່ອວ່າສິ່ງສັກສິດໃນສາກົນລະໂລກນີ້ ເພິ່ນຕ້ອງດົນບັນດານໃຫ້ຄົນດີຂອງຊາດປາກົດການອອກມາ ຢູ່ໃນຖັນແຖວພັກລັດຫັ້ນແຫຼະ. ອັນຜູ້ທີ່ບອກຕົວເອງວ່າເປັນຄົນດີນະ, ວ່າເປັນຄົນດີຂອງຊາດລາວນະ, ຕ້ອງພາປະຊາຊົນຄົນລາວທັງຊາດ ກອບກູ້ເອົາເອກະລາດອັນແທ້ຈິງ ວ່າລາວຕ້ອງເປັນລາວ, ບໍ່ແມ່ນລາວເປັນແກວ, ບໍ່ແມ່ນລາວເປັນເຈັກ. ພີ່ນ້ອງ, ເຖິງບັ້ນເຖິງຄາວ, ເຖິງວັນເວລາ, ຟ້າກໍປ່ຽນສີ. ເພື່ອສິດທິມະນຸດຂອງຄວາມເປັນຄົນເກີດຂຶ້ນຢູ່ແຜ່ນດິນລາວ, ເພື່ອປະຊາທິປະໄຕອັນແທ້ຈິງເກີດຂຶ້ນຢູ່ໃນລາວ. ລູກຫຼານລາວຕ້ອງມີອະນາຄົດທີ່ດີກວ່ານີ້. ລູກຫຼານລາວຢູ່ໃນປະເທດລາວຕ້ອງມີໂອກາດ, ຕ້ອງມີໂອກາດສ້າງຝັນໃຫ້ເປັນຈິງຂອງແຕ່ລະຄົນທຸກຄົນ. ເກີດມາທັງທີຕ້ອງສ້າງແຕ່ສິ່ງດີໆໄວ້ໃຫ້ໂລກຈົດຈຳ. ເກີດມາທັງທີຕ້ອງສ້າງແຕ່ຄຸນງາມຄວາມດີ ເພື່ອກຽດສັກສີຂອງຄວາມເປັນຄົນ. ບໍ່ເສຍແຮງທີ່ພໍ່ແມ່ເຮົາເກີດເຮົາມາ. ບໍ່ເສຍແຮງທີ່ບັນພະບຸລຸດລາວໃຫ້ເຮົາເກີດຢູ່ແຜ່ນດິນລາວ. ພີ່ນ້ອງ, ທຸກຄົນເຮົາມາອາໄສໄພເພິ່ງໃນໂລກນີ້ ມີທີ່ໄປທີ່ມາ, ມີຈຸດມຸ່ງໝາຍຂອງຕົວເອງ. ແຕ່ວ່າຫຼາຍຄົນກໍມາໃນໂລກນີ້ແລ້ວ, ຄວາມໂລບໂກດຫຼົງມັນບັງຕາ, ຄວາມໂລບໂກດຫຼົງມັນປິດສະໝອງ. ເພາະວ່າກິເລດຕັນຫາພາໂລຂອງແຕ່ລະຄົນມັນບໍ່ທໍ່ກັນ. ທຸກຢ່າງເປັນກົງກຳກົງກວຽນ. ມື້ໜຶ່ງປະເທດລາວກໍຕ້ອງເປັນເສລີປະຊາທິປະໄຕ. ພີ່ນ້ອງຢ່າລືມເດ້ ວ່າລາວມີປະຫວັດສາດຍາວນານຫຼາຍພັນປີ, ຍາວນານຫຼາຍພັນປີເດ້ພີ່ນ້ອງ, ປະເທດລາວບໍ່ແມ່ນເກີດມື້ວານນີ້ ແລະ ບໍ່ແມ່ນເກີດຈາກນ້ຳມືຂອງຄົນຊົ່ວພັກລັດຂາຍຊາດນີ້ ທີ່ວ່າມາເປັນ ໃຫ້ສ້າງປະເທດລາວເປັນປະເທດຄອມມິວນິດ 50 ປີນີ້ເດ້. ໄວບໍ່ຊ້າ, ບໍ່ນານກໍຕ້ອງແມ່ນໄວ. ປະຊາທິປະໄຕຕ້ອງເກີດຂຶ້ນໃນແຜ່ນດິນລາວ ພີ່ນ້ອງ. ພ້ອມນີ້ຂ້ານ້ອຍຈະສາຍວິດີໂອໃຫ້ພີ່ນ້ອງເບິ່ງ. ກ່ອນຈະສາຍວິດີໂອ, ຂ້ານ້ອຍກໍຢາກຂອບໃຈນຳທຸກໆທ່ານ, ທຸກໆຄົນທີ່ເຂົ້າມາຮ່ວມລາຍການນຳຂ້ານ້ອຍ. ຂ້ານ້ອຍມີວິດີໂອ ຫຼາຍວິດີໂອທີ່ຢາກໃຫ້ເບິ່ງວ່າມັນເປັນຫຍັງຈັ່ງວ່າຫວຽດນາມ ແລະ ຈີນກືນກິນລາວ ແລະ ລາວເປັນປະເທດລາວແທ້ບໍ່? ຫຼືວ່າເປັນຫົວເມືອງຂຶ້ນຂອງຈີນ ແລະ ຫວຽດນາມ? ຂ້ານ້ອຍຈະເປີດໃຫ້ພີ່ນ້ອງໄດ້ເບິ່ງໄດ້ຊົມກັນ. ພ້ອມນີ້ຂ້ານ້ອຍກໍຂໍຂອບໃຈນຳທຸກໆທ່ານທຸກຄົນທີ່ເຂົ້າມາຮ່ວມລາຍການນຳຂ້ານ້ອຍ ແລະ ທຸກທ່ານກໍເປັນຜູ້ທີ່ຮັກເຊື້ອແພງຊາດ, ທຸກທ່ານກໍຮັກຄວາມຍຸຕິທຳເປັນຫຼັກ, ຈຶ່ງສະຫຼະເວລາມາແບ່ງປັນເຂົ້າມາຮ່ວມລາຍການນຳຂ້ານ້ອຍ ແລະ ລາຍການທ່ານອື່ນໆເຊັ່ນດຽວກັນ. ຂ້ານ້ອຍກໍສະໜັບສະໜູນທຸກທ່ານທຸກຄົນທີ່ອອກມາເວົ້າມາວ່າເພື່ອຊາດລາວ. ຂ້ານ້ອຍຂໍຂອບໃຈທຸກທ່ານທຸກຄົນ ຍັງຮັກຄວາມເປັນທຳ. ພ້ອມນີ້ຂ້ານ້ອຍກໍຂໍພອນຈາກຄຸນພະພຸດພະທຳ ຈົ່ງນຳທາງຊີວິດໃຫ້ທຸກທ່ານທຸກຄົນຈົ່ງມີແຕ່ຄວາມຜາສຸກ. ຂໍໃຫ້ທຸກທ່ານທຸກຄົນມີແຕ່ຄວາມສຸກສົມຫວັງທຸກປະການເນາະ ພີ່ນ້ອງເນາະ. ຢາກໃຫ້ທຸກທ່ານທຸກຄົນມີແຕ່ຄວາມຮູ້ສຶກດີໆ, ມີທຸກສິ່ງທຸກຢ່າງໃນຊີວິດທີ່ຕ້ອງການ. ຂໍໃຫ້ທຸກທ່ານທຸກຄົນມີແຕ່ຄວາມສຸກສົມຫວັງທຸກປະການ, ສຸກໂຊກດີຕະຫຼອດໄປ. ສາທຸ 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 ອະນຸໂມທາມິ. ຂອບໃຈ ແລະກະສະບາຍດີ. ພົບກັນໃໝ່ໃນໂອກາດໜ້າເນາະ ພີ່ນ້ອງເນາະ. ຂ້ານ້ອຍຈະເປີດວິດີໂອໃຫ້ເບິ່ງຕໍ່ໄປ. ກຳໄດ້ຄຳເວົ້າຂອງທ່ານສີ, ຂ້າພະເຈົ້າຍັງກຳໄດ້ຄຳເວົ້າຂອງທ່ານສີຈິ້ນຜິງ. ເພິ່ນເວົ້າວ່າ ສປ ຈີນ ມັກສັນຕິພາບ, ສປ ຈີນບໍ່ມັກສົງຄາມ. ສປ ຈີນຂໍຮ່ວມໄມ້ຮ່ວມມືນຳໝົດປະເທດໃນໂລກອັນນີ້ ໃນການພັດທະນາເສດຖະກິດໃຫ້ກ້າວຂຶ້ນ ໃຫ້ສີວິໄລ ແລະ ຍຸຕິທຳ. ອັນນີ້ແມ່ນຄຳເວົ້າຂອງທ່ານ ສີຈິ້ນຜິງ. ຂ້າພະເຈົ້າເຄົາລົບນັບຖືຫຼາຍ ແລະ ກໍໄດ້ພົບເພິ່ນເນາະ ໄດ້ພົບເພິ່ນໃນນາມສະພາແຫ່ງຊາດ ໃນນາມການນຳຂອງສະພາແຫ່ງຊາດ ໄດ້ຈັບມືເພິ່ນ. ນັບແຕ່ຂ້າພະເຈົ້າໄປຄຸນໝິງ ນານໜິງເນາະ ເຫັນເພິ່ນຢູ່ໃນທີວີ ຂ້າພະເຈົ້າກໍເຄົາລົບ ກໍຍັງໄດ້ໄປເຮັດແບບວ່າ ໄປຍື່ນມືໃສ່ຢູ່ບ່ອນເຮົາເບິ່ງເນາະ ເຮົາຊຸມ ເຮົາເຫັນຮູບເພື່ອພາບ ຄວາມຈິງກໍເກີດຂຶ້ນອີ່ຫຼີວ່າໄດ້ຈັບມືເພິ່ນ ແລ້ວກໍຄວາມເວົ້າຂອງຜູ້ນຳຈີນ ອັນນີ້ເປັນບົດຮຽນທີ່ດີທີ່ສຸດ ນັບແຕ່ຜູ້ສູງສຸດລົງຮອດຂັ້ນເມືອງ ນາຍບ້ານ ເວົ້າເອກະພາບກັນໝົດເລີຍ. ອັນນີ້ຂ້າພະເຈົ້າເຊື່ອໝັ້ນ ແລະ ເຊື່ອໝັ້ນ ເຫັນຄວາມຈິງ ແລະ ກໍເປັນບົດຮຽນທີ່ສຸດ. ອັນນີ້ແມ່ນຂໍເຄົາລົບແທ້ໆເນາະ. ຂ້າພະເຈົ້າດີໃຈຫຼາຍ ມາເຫັນການຮ່ວມມືລາວຈີນຂອງເຮົານະ ເຫັນວ່າມີຄວາມຄືບໜ້າດີທີ່ສຸດເລີຍ. ກໍເຄີຍໄດ້ໄປ ສປ ຈີນ ກໍເຄີຍໄດ້ໄປຫຼາຍແຂວງເນາະ ຫຼາຍບ່ອນ. ກວາງຊີຂ້າພະເຈົ້າກໍໄປແລ້ວ ແລ້ວກໍໄດ້ໄປຮຽນຮູ້ເນາະ ຢູ່ປັກກິ່ງ ໄປໃນນາມລັດຖະບານເພິ່ນສົ່ງເສີມ ກໍຖືວ່າເຮັດໃຫ້ເຫັນຄວາມເປັນຈິງໃນການຮ່ວມມື ສະເພາະ ສປ ຈີນ ກັບລາວນີ້ ນັບມື້ມີຄວາມຄືບໜ້າຂະຫຍາຍຕົວດີຫຼາຍ ເປັນເພື່ອນທີ່ດີ ເປັນເພື່ອນຮ່ວມຊະຕາກຳດຽວກັນ ເປັນເພື່ອນເສັ້ນທາງສາຍໃໝ່ ແລະ ເປັນເພື່ອນໜຶ່ງແລວໜຶ່ງເສັ້ນທາງ. ໃນຂະນະທີ່ສະກຸນເງິນກີບຂອງລາວໃນອະນາຄົດຈະຄ່ອຍໆຫາຍໄປຈາກສານລະບົບຂອງປະເທດ, ນັ້ນກໍເທົ່າກັບວ່າ ສປປ ລາວ ໄດ້ຕົກເປັນໜຶ່ງໃນມົນທົນຈີນໄປແລ້ວຢ່າງໄມ່ຕ້ອງມີອະໄລສົງໄສອີກຕໍ່ໄປ. ຕໍ່ໄປກໍຈະເປັນສະກຸນເງິນລຽວຂອງປະເທດຂະເໝນ ທີ່ຈະຫາຍໄປຈາກສານລະບົບຂອງປະເທດຂະເໝນ ແລະ ເຊື່ອວ່າຂະເໝນກໍຕ້ອງຫັນມາໃຊ້ສະກຸນເງິນຢວນເປັນສະກຸນເງິນຫຼັກເໝືອນ ສປປ ລາວ ໃນອີກໄມ່ນານເຊັ່ນກັນ. ເພາະໜ້າຈະມີການວາງແຜນຮ່ວມກັນຂອງສອງຜູ້ນຳປະເທດມານານແລ້ວ ແລະ ກໍໄມ່ໜ້າຈະເກີນຄາດ ຖ້າຕໍ່ມາສະກຸນເງິນຈາດພະມ້າ ກໍຈະໃຊ້ສະກຸນເງິນຢວນເປັນສະກຸນເງິນຫຼັກປະຈຳຊາດເຊັ່ນດຽວກັນ ແລະ ແນ່ນອນວ່າ ຈີນ ໂດຍການນຳຂອງ ສີຈິ້ນຜິງ ຈະໄດ້ສາມມົນທົນໃນອາຊຽນໄປເປັນຂອງຈີນທັງໝົດຢ່າງແນ່ນອນ. ສຳລັບປະເທດໄທແລ້ວ, ຄົນທີ່ສະໜັບສະໜູນຈີນກໍຄົງຮູ້ສຶກມີຄວາມສຸກກັບຂ່າວນີ້ຢ່າງມາກ, ແຕ່ສຳລັບຄົນທີ່ເດີນທາງສາຍກາງ ແລະ ກຸ່ມຄົນທີ່ຢືນຢູ່ຄຽງຂ້າງເສລີປະຊາທິປະໄຕ ກໍຄົງຈະຮູ້ສຶກເຖິງຄວາມວິຕົກກັງວົນໃຈເປັນຢ່າງມາກ ທີ່ຕອນນີ້ປະເທດໄທກຳລັງຖືກຫ້ອມລ້ອມດ້ວຍສາມປະເທດທີ່ກາຍມາເປັນສ່ວນໜຶ່ງຂອງມົນທົນຈີນໄປແລ້ວ. ແລະ ແນ່ນອນວ່າ ຂະບວນການນີ້ໄດ້ມີການທຳງານກັນມານານມາກແລ້ວ ໃນຄວາມພະຍາຍາມທີ່ຈະໃຫ້ປະເທດໄທໄປເປັນສ່ວນໜຶ່ງໃນມົນທົນຈີນເຊັ່ນກັນ, ໄລ່ຕັ້ງແຕ່ລະດັບນັກການເມືອງ, ພັກການເມືອງຫຼາຍພັກ, ເຈົ້າສັວ, ຂ້າລາຊະການລະດັບສູງ ແລະ ເຈົ້າຂຸນມູນນາຍທີ່ຕົກທຸກໄດ້ຍາກຫຼາຍຕະກູນ. ຄົນພວກນີ້ໃຄໃຫ້ເງິນກໍສູນເສຍສັກສີຂອງຄວາມເປັນຊາດໄດ້ທັງໝົດນັ້ນແຫຼະ. ໂດຍສະເພາະຄຳພູດທີ່ພູດກັນມາກວ່າ ປັດຈຸບັນໄມ່ມີແລ້ວລະບອບຄອມມູນິດ ຫຼື ລະບອບປະຊາທິປະໄຕອະໄລ. ທຸກຊາດລ້ວນຄ້າຂາຍກັນໄດ້ແບບອິດສະຫຼະກັນທັງນັ້ນ, ໂດຍຮູ້ຢູ່ແກ່ໃຈວ່າການກືນກິນປະເທດເພື່ອນບ້ານ ລ້ວນເກີດຂຶ້ນມາຈາກນະໂຍບາຍເອົາປຽບ ແລະ ການສະເໜີກູ້ຢືມເງິນຂອງຈີນໃນອັດຕາດອກເບ້ຍທີ່ສູງມາກ ແລະ ຕ້ອງບີບໃຫ້ປະເທດນັ້ນໆໄມ່ມີທາງເລືອກອື່ນໄດ້ ແລະ ສຸດທ້າຍກໍຄື ຄົນຈີນຈຳນວນມາກຈະເຂົ້າມາເປັນຜູ້ຄຸມກິດຈະການສຳຄັນຂອງປະເທດແທນ, ໂດຍມີຜູ້ຄົນເຈົ້າຂອງປະເທດເປັນໄດ້ພຽງແຄ່ແຮງງານຊັ້ນຕ່ຳເໝືອນລາວ ແລະ ຂະເໝນ, ຕໍ່ໄປກໍມຽນມາ. ການຍຶດຄອງສາມປະເທດໃນພູມິພາກອາຊຽນໃຫ້ກາຍມາເປັນມົນທົນສຳຄັນຂອງຈີນ, ແນ່ນອນວ່າຈີນຈະສາມາດຂະຫຍາຍອຳນາດທາງທະຫານຄວບຄຸມກຸ່ມປະເທດໃນອາຊຽນໄດ້ທັງໝົດໃນອະນາຄົດ ແລະ ຈະຂະຫຍາຍອານາເຂດໃນພູມິພາກມະຫາສະໝຸດແປຊີຟິກທັງໝົດ ໄປຈະຫຼົດເຖິງມະຫາສະໝຸດອິນເດຍໄດ້ໄມ່ຍາກ. ຫາກຈີນເຂົ້າມາສ້າງຖານທັບທາງທະເລໃນເຂດມົນທົນຂະເໝນກັບມົນທົນມຽນມາ ແລະ ຕັ້ງຖານປ່ອຍຂີປະນາວຸດຂະໜາດໃຫຍ່ໃນມົນທົນ ສປປ ລາວ, ປະເທດທີ່ຈະໜັກໃຈທີ່ສຸດກໍຄື ຫວຽດນາມ, ມາເລເຊຍ, ຟີລິບປິນ ແລະ ອິນໂດເນເຊຍ ທີ່ລ້ວນເປັນປະເທດຂໍ້ພິພາດທາງໝູ່ເກາະ ແລະ ທາງເຂດເດີນເຮືອກັບຈີນ. ແຕ່ຢ່າລືມໂດຍເດັດຂາດວ່າ ເປົ້າໝາຍທີ່ສຳຄັນທີ່ສຸດຂອງຈີນກໍຄືແຜ່ນດິນສະຫຍາມປະເທດ. ຫາກຈີນໄດ້ຄອບຄອງແຜ່ນດິນໄທເມື່ອໄຫຼ່, ຈີນຈະກາຍເປັນມະຫາອຳນາດທີ່ຍິ່ງໃຫຍ່ທີ່ສຸດ. ທັງໃນພາກເຂດເສດຖະກິດພິເສດ, ແຫຼ່ງທ່ອງທ່ຽວ ແລະ ພາກອຸດສາຫະກຳການກະເສດຂະໜາດໃຫຍ່ຂອງໂລກ. ແຕ່ຜົມເຊື່ອໝັ້ນວ່າ ແຜ່ນດິນຂອງພະສາສະດາຂອງໂລກ ທີ່ຈະລົງມາເກີດບົນແຜ່ນດິນສຸວັນນະພູມແຫ່ງນີ້ ຈະໄມ່ມີວັນຕົກໄປເປັນເມືອງຂຶ້ນຂອງໃຄທັງນັ້ນ. ຜົມຈະທຳນາຍເອົາໄວ້ວ່າ ສາມມົນທົນຂອງຈີນຈະກາຍເປັນສະໝໍລະພູມລົບທີ່ໜັກໜ່ວງຮຸນແຮງທີ່ສຸດຂອງພູມິພາກອາຊຽນ ແລະ ຜົມເຄີຍທຳນາຍເອົາໄວ້ວ່າ ຈີນຈະຕ້ອງລົບກັບສະຫະລັດອາເມລິກາແບບຫຼີກລ່ຽງໄມ່ໄດ້ ແລະ ຈະເປັນການນຳເອົາກຸ່ມປະເທດອາຊຽນເຂົ້າສູ່ສະພາວະສົງຄາມກັນເອງດ້ວຍ. ໂລກຈະຖືກແບ່ງອອກເປັນສອງຝ່າຍຢ່າງຊັດເຈນ ທີ່ຈະຫ້ຳຫັນກັນດ້ວຍອາວຸດໜັກທຸກຊະນິດທີ່ມີຢູ່ ແລະ ປະເທດໄທກໍຈະຖືກແບ່ງອອກເປັນສອງຂົ້ວໃນສົງຄາມຄັ້ງນີ້ດ້ວຍ. ຜູ້ພ່າຍແພ້ສົງຄາມຈະຖືກເນລະເທດອອກນອກປະເທດຢ່າງຖາວອນ ແລະ ຈະໝົດສິ້ນລົງຂອງອຳນາດຝ່າຍທີ່ຕົນສະໜັບສະໜູນ. ເພາະໂລກກຳລັງໃຫ້ເກີດການແບ່ງຂົ້ວຢ່າງຊັດເຈນ ແລະ ການຢືນຢູ່ຕົງກາງຂອງປະເທດໄທ ອາດຈະໄມ່ເກີດຂຶ້ນໄດ້ອີກຕໍ່ໄປ. ແມ້ແຕ່ຜູ້ນຳໄທກໍຈະຕ້ອງພິຈາລະນາໃຫ້ດີວ່າຈະເລືອກຢູ່ຂ້າງຝ່າຍໃດ. ເລືອກຖືກກໍລອດ, ເລືອກຜິດປະເທດຊາດກໍພັງເຊັ່ນກັນ. ສປປ ລາວ ເລືອກໃຊ້ສະກຸນເງິນຢວນໃຫ້ເປັນສະກຸນເງິນຫຼັກຂອງປະເທດ ຫຼັງຈາກທີ່ອຸປະທູດຂອງຈີນໃນຝຣັ່ງເສດ ໄດ້ອອກມາພູດວ່າ ດິນແດນຕ່າງໆໃນບອລຕິກຂອງຢູໂຣບໄມ່ເຄີຍມີຢູ່ຈິງ, ທັງໝົດລ້ວນເຄີຍເປັນແຜ່ນດິນດຽວກັນຂອງສະຫະພາບໂຊວຽດ ຫຼື ນັ້ນກໍຄືຣັດເຊຍ ແລະ ມັນກໍສື່ໄປເຖິງຄວາມໝາຍອັນດຽວກັນວ່າ ຈີນ ຢືນຢັດໃນຄວາມໝາຍຂອງຄຳວ່າຈີນດຽວ. ແລະ ເມື່ອ 1000 ປີທີ່ຜ່ານມາ, ທັງເອເຊຍ ແລະ ອາຊຽນທັງໝົດເຄີຍເປັນຂອງຈັກກະພັດຈີນທັງໝົດນັ້ນເອງ. ຄຸນເດຊາ ນະລຸນາດ ຍັງກ່າວຖິ້ງທ້າຍເອົາໄວ້ວ່າ, ຜົມຂຽນເຕືອນນັກການເມືອງ ແລະ ຜູ້ບັນຊາການເຫຼົ່າທັບທັງໝົດວ່າ ການທີ່ຮຸນເຊນ ແລະ ນັກວິຊາການລາວອອກມາພູດເຖິງດິນແດນຂອງໄທກັບຫວຽດນາມນັ້ນ ຍ່ອມໄມ່ໃຊ່ເລື່ອງບັງເອີນຢ່າງແນ່ນອນ ແລະ ດູເໝືອນວ່າຮຸນເຊນກັບຜູ້ນຳລາວ ດູຈະມີຄວາມໝັ້ນໃຈມາກວ່າ ສິ່ງທີ່ພວກເຂົາພູດນັ້ນ ມັນຈະກາຍເປັນຈິງໃນສັກວັນໜຶ່ງ ເມື່ອລູກພີ່ໃຫຍ່ຢ່າງຈີນໄດ້ເຂົ້າມາປົກຄອງມົນທົນຂອງເຂົາຢ່າງເປີດເຜີຍແລ້ວ. ນອກຈາກນີ້ ຄຸນເດຊາ ນະລຸນາດ ຍັງກ່າວຖິ້ງທ້າຍເອົາໄວ້ວ່າ, ຜົມຄົນໜຶ່ງທີ່ໄມ່ເຫັນດ້ວຍໃນການທີ່ຈະໃຫ້ນັກການເມືອງປັບກອງທັບໃຫ້ເລັກລົງ ແລະ ຄັດຄ້ານການສົ່ງເສີມແສນຍານຸພາບທາງທະຫານຂອງໄທໃຫ້ດ້ອຍຄ່າລົງ. ສະຫຼຸບກໍຄື ປະເທດລາວຖືກຂາຍໃຫ້ຈີນໄປແລ້ວ ເພາະລັດຖະບານທະຫານຫາເງິນເຂົ້າປະເທດໄມ່ເປັນ, ພັດທະນາອະໄລທີກໍຕ້ອງກູ້ເງິນຈາກຈີນ. ຈີນກໍໃຫ້ກູ້ໄມ່ອັ້ນ. ຈີນຢາກທຳອະໄລໃນລາວກໍຕາມສະບາຍ. ປ້າຍບອກທາງ ຫຼື ຊື່ສະຖານທີ່ສຳຄັນເປັນພາສາຈີນໄປໝົດແລ້ວ ແລະ ອີກໄມ່ນານກໍຈະປ່ຽນມາໃຊ້ສະກຸນເງິນຢວນແບບເຕັມຮູບແບບ. ຂະເໝນເອງກໍຄືອີກປະເທດທີ່ຈະເປັນອີກມົນທົນໜຶ່ງຂອງຈີນ. ຄົນໄທທຸກຄົນຕ້ອງຕື່ນຮູ້ໄດ້ແລ້ວ. ໃຄທີ່ສະໜັບສະໜູນໃຫ້ຈີນເຂົ້າມາທຳທຸລະກິດໃນໄທ ມັນກຳລັງຂາຍປະເທດ. ໃຄທີ່ດີແຕ່ກູ້ໃຫ້ດູໄວ້. ເອົາຂອງຈີນມາຂາຍລາຄາຖືກກວ່າທຶນ ແລະ ໄມ່ຕ້ອງເສຍພາສີ. ມັນກຳລັງຂ້ານັກທຸລະກິດໄທ. ສຸດທ້າຍຄົນໄທທົນຂາດທຶນໄມ່ໄຫວ ກໍຕ້ອງເລີກກິດຈະການ ແລະ ສຸດທ້າຍຈະເໝືອນລາວ ພາຍໃນປະເທດມີແຕ່ນັກທຸລະກິດຈີນສ່ວນໃຫຍ່. ຄົນໄທກໍໄດ້ເປັນແຄ່ແຮງງານ. ແຕ່ຄວາມເປັນຈິງເຂົາໄມ່ໃຊ້ແຮງງານໄທດ້ວຍຊ້ຳ, ເຂົາເອົາແຮງງານຂອງເຂົາເຂົ້າມາເອງ. ສຸດທ້າຍເຂົາໄມ່ມີຄູ່ແຂ່ງທີ່ເປັນຄົນໄທ ແລ້ວເຂົາກໍຈະຂາຍສິນຄ້າລາຄາແພງໆໃຫ້ເຮົາທີຫຼັງ. ກໍຈົບລົງໄປແລ້ວຄັບ ສຳລັບຄລິບນີ້. ສຳລັບທ່ານທີ່ເຂົ້າມາ ໂດຍສະເພາະແມ່ນລາວໃນຜູ້ທີ່ເກີດໃນປີ 1970 ມາຮອດປັດຈຸບັນນີ້ ເຊື່ອບໍ່ວ່າປະເທດລາວເປັນຫົວເມືອງຂຶ້ນແບບໃໝ່ຂອງຫວຽດນາມ? ບັນດາລາວໃນຫຼາຍຄົນເວົ້າວ່າບໍ່ແມ່ນ, ບໍ່ມີດອກ, ພວກລາວນອກຫາເລື່ອງໃສ່. ຂໍໂທດເດີ້. ຍ້ອນຄວາມງົມງາຍຂອງພວກທ່ານໄປຫຼົງເຊື່ອຄຳວ່າ ສະຫຼາດສ່ອງໃສຂອງພັກລັດຜະເດັດການ, ຈຶ່ງເຮັດໃຫ້ຄົນລາວຜູ້ຢູ່ໃນປະເທດເກີດສາຍຕາສັ້ນ. ສາຍຕາສັ້ນພີ່ນ້ອງ, ບໍ່ຮູ້ໄດ້ວ່າປະເທດໂຕເປັນຫົວເມືອງຂຶ້ນຂອງເຂົາແບບໃໝ່ໂດຍທາງອ້ອມ. ຂ້າພະເຈົ້າຊິບັນລະຍາຍເຫດຜົນຄຳວ່າ ຫົວເມືອງຂຶ້ນແບບໃໝ່ຂອງຫວຽດນາມໂດຍທາງອ້ອມສູ່ຟັງ. ໜຶ່ງ ໂດຍເຈດຕະນາຂອງທ້າວໄກສອນ ພົມວິຫານ. ສອງ ບັນດາຜູ້ນຳລາວໃນເວລາຜ່ານມາ ແລະ ປັດຈຸບັນ ສ່ວນຫຼາຍແມ່ນເປັນສາຍເລືອດຫວຽດນາມທັງນັ້ນ. ສາມ ສັນຍາມິດຕະພາບລາວ-ຫວຽດ. ສີ່ ພຶດຕິກຳຕ່າງຂອງພັກລັດນັບແຕ່ປີ 1975 ມາ ເອື້ອອຳນວຍໃຫ້ລາວກາຍເປັນຫົວເມືອງຂຶ້ນຂອງຫວຽດນາມໂດຍທາງອ້ອມ. 41 ເກັບເກນເອົາຊາວໜຸ່ມລາວໄປອົບຮົມບົ່ມສະໝອງຢູ່ໃນປະເທດຫວຽດນາມເປັນເນື່ອງນິດ. 42 ອະນຸຍາດໃຫ້ຄົນຫວຽດນາມໄດ້ເປັນສັນຊາດລາວ. 43 ນະ ມາເອົາປຶ້ມນິພົນຂອງໂຮຈິມິນ 8073 ໜ້າ ເຂົ້າມາອົບຮົມສັ່ງສອນລູກລາວຫຼານລາວ ໃຫ້ຊາບຊຶ້ງໃນທິດສະດີແນວຄວາມຄິດຂອງໂຮຈິມິນ. 44 ສ້າງຫີນສີລາລຶກລາຍຊື່ທະຫານຫວຽດນາມ ມາຕາຍຢູ່ໃນສະໜາມຮົບສົງຄາມຫວຽດນາມໃນລາວ, ພ້ອມທັງສ້າງຫີນສີລາລຶກທ້າວໂຮຈິມິນຂຶ້ນອີກ ໃຫ້ຄົນລາວນົບໄຫວ້ບູຊາ. 45 ນະ ມາເອົາພາສາຫວຽດນາມເຂົ້າມາສອນລູກລາວຫຼານລາວໃນຊັ້ນປະຖົມ ແລະ ມັດທະຍົມ. 46 ເປີດໃຫ້ມີສະຖານີທີວີພາສາຫວຽດໃນລາວ. 47 ສິດທິຂອງຄົນຫວຽດນາມໃນລາວເໜືອກວ່າສິດທິຂອງຄົນລາວຜູ້ເປັນເຈົ້າຂອງປະເທດ. 48 ອະນຸຍາດໃຫ້ຄົນຫວຽດນາມແຕ່ງງານກັບຄົນລາວສາຍເຫດນີ້ ແລະ ຜູ້ນຳລາວຈະບໍ່ສິ້ນສຸດອອກຈາກສາຍເລືອດຫວຽດນາມຈັກເທື່ອ, ອຳນາດຫວຽດນາມກໍຈະບໍ່ພົ້ນອອກຈາກລາວຈັກເທື່ອ. 49 ພິເສດສຸດກໍຄື ການບໍລິຫານປະເທດຂອງພັກລັດລາວແມ່ນຂຶ້ນກັບລັດຖະບານຫວຽດນາມ. 40 ການທະຫານ ຫຼື ກະຊວງປ້ອງກັນປະເທດແມ່ນຂຶ້ນກັບຫວຽດນາມເຊັ່ນດຽວກັນ. 41 ລັດຖະບານລາວຖືວ່າຕົນເປັນໜີ້ບຸນຄຸນຫວຽດນາມຢູ່ຕະຫຼອດຊາດ, ຖືວ່າມີລາວໃນມື້ນີ້ກະຍ້ອນມີຫວຽດນາມໃນວັນນັ້ນ, ຈະລືມບຸນຄຸນບໍ່ໄດ້. ດ້ວຍເຫດຜົນທີ່ກ່າວມາຂ້າງເທິງນີ້, ຈັ່ງເວົ້າໄດ້ວ່າ ລາວ ທີ່ເປັນຫົວເມືອງຂຶ້ນຂອງຫວຽດນາມໂດຍທາງອ້ອມ, ຫວຽດນາມຢາກໄດ້ຫຍັງສັ່ງມາລາວຫາໃຫ້, ຢາກໄດ້ໄມ້ ຢາກໄດ້ຖ່ານຫີນ ແລະ ອື່ນໆ ລາວຫາໃຫ້ ເພາະເປັນຫົວເມືອງຂຶ້ນຂອງເຂົາ. ລາວຈະເປັນແຕ່ພຽງຮູບຮ່າງ ແລະ ຊື່ວ່າ ລາວ ໃນໄລຍະບໍ່ທໍ່ໃດທົດສະວັດເທົ່ານັ້ນ, ຊ້ຳບໍ່ໜຳໃນປັດຈຸບັນນີ້ ພັກນຳພາຍິ່ງນຳພາຊາດເຂົ້າໄປໃນຂຸມນະຮົກໜີ້ຈີນຢ່າງມະຫາສານ, ຫາເງິນໃຊ້ໜີ້ເຂົາກະບໍ່ໄດ້ເປັນຫົວເມືອງຂຶ້ນທາງດ້ານເສດຖະກິດ ແລະ ການເງິນ. ປະຊາຊົນຈີນຫຼັ່ງໄຫຼເຂົ້າມາຢູ່ໃນລາວ, ລັດຖະບານກະບໍ່ໄດ້ໃຫ້ປະຊາຊົນຊາບວ່າດ້ວຍເຫດຜົນຫຍັງ, ທັງທີ່ວ່າປະຊາຊົນລາວເອງກະຍັງບໍ່ທັນກຸ້ມໂຕເອງ, ພັກລັດຍັງປ່ອຍໃຫ້ຈີນເຂົ້າມາຍາດຄຳເຂົ້າແລງງາຍຂອງລາວອີກ, ນີ້ກະເປັນຫົວເມືອງຂຶ້ນແບບໃໝ່ຂອງຈີນຄືກັນ. ທີ່ຂ້າພະເຈົ້າກ່າວມາຂ້າງເທິງນີ້, ຂໍໃຫ້ນຳເອົາໄປພິນິດພິຈາລະນາເບິ່ງດູ ແລະ ຊ່ອຍກັນຫາວິທີປົກປ້ອງປະເທດລາວເຮົາໄວ້ໃຫ້ພົ້ນອອກຈາກວິກິດດັ່ງກ່າວດ້ວຍວິທີໃດ, ປະເທດລາວເຮົາຈັ່ງຊິເປັນປະເທດລາວຕໍ່ໄປຢູ່ຮ່ວມໂລກເຂົາຢ່າງຍາວນານ. ເອົາເລື່ອງລາວວີລະກຳຂອງພວກລຸງນະຄັບ ມາຕີແຜ່ໃຫ້ເຍົາວະຊົນຄົນລຸ້ນຫຼັງເຂົາໄດ້ຮູ້. ລຸງພໍທີ່ຈະໃຫ້ຂໍ້ມູນໄດ້ໄໝຄັບ? ເລື່ອງຂໍ້ມູນນີ້ມັນມີເຍອະແຍະ ແຕ່ວ່າພວກຄຸນນີ້ຈະເຊື່ອຫຼືເປົ່າ? ຖ້າຜົມໄມ່ເຊື່ອ ຜົມຄົງຈະໄມ່ນຳຂໍ້ມູນພວກນີ້ມາຕີແຜ່ໃຫ້ເຍົາວະຊົນຄົນລຸ້ນຫຼັງໄດ້ຮັບຮູ້ຮັບຊາບຄັບ ເພາະວ່າຜົມຈະທຳໃຫ້ເຂົາຮັກຊາດຮັກແຜ່ນດິນເນາະ. ໃຊ່ ຕາມຫຼັກຈິງໆແລ້ວ ລຸງກໍຢາກຈະມີກ້ອງຖ່າຍຮູບ ຄັບ ມີກ້ອງຖ່າຍພາບ ຄັບ ແລ້ວກໍຈະໃຫ້ລູກຫຼານເຂົາຈະໄດ້ດູວ່າ ຂ.ຄ. ຂອງເຮົາເນີ້ຍ ຄັບ ໃນອະດີດຂອງເຮົາເນີ້ຍ ມັນເປັນຍັງໄງ ໃຫ້ລູກຫຼານເຂົາຈະໄດ້ຮູ້ບ້າງ ຄັບ ແຕ່ຕອນນີ້ເຮົາພູດປາກເປົ່າເນີ້ຍ ບາງທີເຂົາອາດຈະວ່າລຸງບ້າມັ້ງ ຄຸຍໂມ້ເຍອະ. ປ່ອຍເຂົາໄປຄັບ ເພາະວ່າເຂົາໄມ່ເຄີຍເຈີຢູ່ໃນສະຖານະການຈິງ ເຂົາໄມ່ຮັບຮູ້ຄັບ. ແຕ່ລຸງ ສຳລັບລຸງນະ ລຸງພູມໃຈມາກເລີຍ. ຄັບ ຄັບ ລຸງໄມ່ໃຊ່ວ່າພູດປາກເປົ່າ ຄັບ ແຕ່ຖ້າລຸງຈະພູດໃຫ້ເຍົາວະຊົນລູກໆຫຼານໆນະ ລຸງມີຫຼັກຖານ. ລຸງຄັບ ດຽວຂໍອະນຸຍາດນະຄັບ ຄືຜົມໄດ້ໄປທຳເລື່ອງລາວກ່ຽວກັບນັກຮົບຊາວມົ້ງທີ່ບ້ານເລົ່າລືມາແລ້ວ ເປັນຂອງກອງຮ້ອຍທີ 32 ເນາະ. ແຕ່ທີນີ້ຂອງລຸງນີ້ຂອງ 31 ໃຊ່ໄໝຄັບ? ຂອງລຸງເນີ້ຍນະ ລຸງຢູ່ທັງ 31 32 ອໍ ທະຫານພຣານ. ໂອ້ ທະຫານພຣານນີ້ຢູ່ໜ່ວຍໄຫນຄັບ? ຜົມຢູ່ກົມ 3401. ແລ້ວລຸງເຂົ້າມາເປັນນັກຮົບຂອງກອງຮ້ອຍຊາວເຂົາອາສາສະໝັກນີ້ໄດ້ຍັງໄງຄັບ ໃນຊ່ວງສະໄໝນັ້ນ? ໃນສະໄໝນັ້ນ ໂອ້ ມັນຍາວນະ ຖ້າພູດໄປແລ້ວກໍຢ່າງວ່າເນີ້ຍ ດຽວກໍຈະເກີດວ່າເຮົາໂມ້ຫຼືເປົ່າ ຈິງໆແລ້ວ ໄມ່ໂມ້ຄັບ ໄມ່ໂມ້ ເປັນເລື່ອງຈິງ ເລື່ອງຈິງ ຜົມເຊື່ອເລີຍ. ຕອນນີ້ຈິງໆແລ້ວ ຜົມອາດຈະມີບຸນຫຼືມີບາບກໍໄມ່ຮູ້ ທຳໄມຕອນນີ້ເຖິງມີຜົມຢູ່ຄົນດຽວ. ອໍ ທີ່ເຫຼືອຢູ່ໃຊ່ໄໝຄັບຕອນນີ້? ໃຊ່ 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 ທີ່ຍັງມີຊີວິດຢູ່. ທີ່ຍັງມີຊີວິດຢູ່ ແລ້ວກໍຍັງອອກກຳລັງກາຍໄດ້ ກໍຍັງວິດພື້ນໄດ້ທີລະສາມ ບຸນເຍີະແລ້ວຄັບ ຢ່າງນັ້ນນະ. ຜົມວ່າຈະບຸນເຍີະຫຼືເປົ່າ? ບຸນເຍີະຄັບ ບຸນເຍີະ ສະແດງວ່າລຸງທຳບຸນມາເຍີະເລີຍນະ. ຫົກກອງຮ້ອຍທີ່ສະໄໝໃນອະດີດທີ່ວ່າເຄື່ອງບິນຂອງລູກແມ່ທັບໄປຕົກທີ່ເຂົາປູ່ ຄັບ ທະຫານລາບອອກໄປກ່ອນ ຄັບ ໄປຕິດ กู้ซากเครื่องบินไม่ได้ กู้ไปช่วยเหลือไอ้นักบินไม่ได้ ต้องให้ผมร่วมกับหน่วยรบพิเศษเป่าไหว ໂອ້ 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 ขึ้นเครื่องบินจากทุ่งสมอ 12 ลำ ครับ สู่ทุ่งนา สู่ทุ่งนา เดี๋ยวนี้เป็นอุทยานนะ ไปลงรบไปช่วยเหลือ มีภารกิจ ໂອ້ ทีแรกก็มี เขาว่ามีภารกิจแค่ 7 วัน แต่ ครับ ที่ไหนได้เป็นเดือนเลย อ๋อ คือเหตุการณ์ในช่วงนั้นคือลุงอยู่ในกองร้อยชาวเขาอาสาสมัครที่ 31 ใช่ไหมครับ ใช่ครับผม แล้วก็พอดีเครื่องบิน F5 นี่ตก ใช่ พอเครื่องบิน F5 ตกเนี่ย เขาก็เลยส่งเจ้าหน้าที่ทหารเข้าไปช่วย ใช่ เป็นชุดที่เข้าไปช่วยคือชุดขุนศึกใช่ไหมครับ ใช่ แล้วก็ไปโดนผู้ก่อการร้ายคอมมิวนิสต์เนี่ย ปิดล้อม ปิดล้อม แล้วก็ออกมาไม่ได้เลย ออกไม่ได้เลย หกกองร้อยที่นครสวรรค์ เชียงใหม่ ตาก ก็ขึ้น อ๋อ เดินเท้า ครับ แล้วชุดขุนศึกในตอนนั้นที่เขาส่งเข้าไปช่วย F5 ตกตอนนั้น เขาไปกันกี่คนครับ ชุดอาสาสมัครผมเนี่ยไป 24 นาย ครับ ร่วมกับไอ้หน่วยรบพิเศษ ไม่รู้กี่นาย แต่ว่าเครื่องบินเนี่ย 12 ลำ แบ่งเป็น 12 ชุดไหมครับ 12 ลำ แล้วลำหนึ่งบรรจุได้ประมาณ 10 คน เออ หนึ่งหมู่ปืนเล็กพอดี แล้วทีนี้ไปลงที่โน่นแล้วก็ตกหล่น ครับ หาพรรคพวกไม่เจอสองลำ ครับ กับกองร้อย โดยมีผู้ที่เป็นอาสาสมัครเนี่ย พาไอ้หน่วยรบพิเศษประมาณสักห้าหกคน หรือว่าไอ้ชุดของควบคุม ไอ้ชุดควบคุม เขาเรียกว่าเป็นครูนั่นแหละ ครับ ครับ เป็นหมอ ครับ แล้วของ ชกส เนี่ย อาสาสมัครเนี่ย ห้าหกนาย ที่ไปร่วมกับชุด ฮ. 12 ลำนี่ใช่ไหมครับ ใช่ ไป แต่ว่าก็หลงทาง ไม่ใช่หลงทางหรอก ไม่มีวิทยุติดต่อให้มาหากัน อ๋อ แล้วชุดทั้ง 12 นายเนี่ย ลงไม่หมด ลงแล้วล่ะ ลง ครับ เครื่องบินหมดแล้วล่ะ แต่ว่าหาไม่เจอ ก็เลยต้อง อ๋อ เอาตัวรอดไง ไอ้สองลำนั่นน่ะ ที่ไม่มีไอ้วิทยุติดต่อ ครับ ก็เลยยกกำลังกลับ หรือว่ายังไงครับ ยกกำลังกลับถึงกองร้อย เขากักตัวไว้ไงว่าหนีอะไร เขาเรียกว่าหนีอะไร อ๋อ หนีทัพ หนีศึก ไม่ใช่ เขาเรียกว่าหนีจากอะไรล่ะ หนี มันต้องกักตัวไว้นะ หนี แต่ทีนี้เขา หนีต่อหน้าอริราชศัตรู แต่ทีนี้เขามีหลักฐานว่าในชุดนั้นน่ะ ไม่มีวิทยุ ไม่มีวิทยุสื่อสารไง ครับ เออ ลุง แล้วตอนนั้นคือที่เขาคัดตัวของกองร้อยชาวเขาไปเป็นชุดนำทางเนี่ย เขาคัดยังไงครับ ไม่คัดแล้ว เขาให้สมัครใจ อ๋อ ใครจะไป เขาให้สมัครใจ อย่างผมเนี่ย ผมเป็นเด็ก ผมมันห้าว โอ้ อายุเท่าไหร่ครับตอนนั้น ตอนนั้นผมอายุประมาณ 17 ปี โอ้โห กำลังเลือดร้อนเลย ประมาณ 17 ปี ผม ครับ เกิด 02 อ่ะ แล้ว ครับ ผมเรียนหนังสือที่อะไรนะ แคมป์สวนเหล่าย่าเนี่ย ครับ แต่ว่าชีวิตผมมีปัญหานะ ถ้าไม่อย่างนั้น ผมก็ เดี๋ยวนี้ผมก็ได้กินเวลาเขาเรียกว่า บำนาญ บำนาญข้าราชการ ครับ เป็นผู้เกษียณอ่ะ ครับ เพื่อผมเนี่ยเป็น ตชด เป็นทหารร่ม เขาเกษียณมาแล้ว เขาสบายแล้ว ครับ แต่ผมที่ผมมีรายชื่อเป็นร่มด้วย แต่ว่าผมมามีปัญหาในครอบครัวว่า พวกพี่ๆ นี่ไง โดน พห กักตัวไปฆ่าทิ้งอย่างนั้นอย่างนี้ไง อ๋อ ผมก็เลยออกจากโรงเรียน แค้นใจออกจากโรงเรียน จากปืนเขาในกองร้อยไง ปัญหาเยอะแยะ ปัญหาของผมเนี่ย มันพูดไปแล้วเขาว่าผม ครับ โม้ ก็เลย แต่ผม ในช่วงนั้นก็เลยพอเขาประกาศตั้งกองร้อยชาวเขาอาสาสมัครขึ้นมาเนี่ย เขามีแล้วล่ะ มีกองร้อยป้องกันหมู่บ้านแล้วล่ะ อ๋อ ลุงก็สมัครเข้ามาเลย ผมก็สมัครมาจากปืนเขาเลย อ๋อ พอจากปืนแล้วผมก็อาสากู้เคโมไปดับตามป่งตามป่า ครับ กดเคโมมั่งอะไรมั่งมั่วซั่วเลย ตอนนั้นกองร้อยที่ 31 เนี่ย ชาวเขาที่ 31 เนี่ย ตั้งอยู่ที่ไหนนะครับ ที่เข็กน้อยไง อ๋อ เข็กน้อย แล้วเป็นพี่น้องชาวม้งหมดเลย เป็นชาวม้งหมดแล้ว แต่มีโครง ทหารโครงเขา ไอ้ของเขามาควบคุม ไอ้มี ผบ.ร้อยไง ครับ พอวันที่เขาจะเข้าไปช่วยชุดของขุนศึกที่โดนปิดล้อมอยู่ในช่วงนั้นนะครับ เขาก็ไปให้ไปขึ้น ฮ.ใช่ไหมครับ แล้วในช่วงจังหวะที่ ฮ.จะลงน่ะ ຜູ້ກໍ່ການຮ້າຍຄອມມິວນິດໃນຊ່ວງນັ້ນ ເຂົາທຳອະໄລກັບຮໍທີ່ທັງ 12 ລຳທີ່ກຳລັງຈະລົງບ້າງຄັບ? พูดไม่ถูก ถ้าพูดไปแล้วหันโม้อีกแล้ว ทุกสิ่งทุกอย่างน่ะ ที่ทหารเขาเวลาฮอลงมาเนี่ย ไม่รู้ละ ใครตายก็เหมือนอย่างในหนัง เหมือนอย่างในหนังน่ะ ใครตายก็ดึงไว้นั่นบน ให้นอนอยู่บนฮอนั่นแหละ กลับบ้าน อ๋อ ตอนลงมานี่คนตายเยอะเลยใช่ไหมครับ ตอนนั้นอ่ะ? ໂອ້ໂຫ ໂອ້ໂຫ ກໍສະແດງວ່າຕອນທີ່ຮໍໄປລົງ ໄປລົງໃນດົງຂອງ ຜກຄ ເລີຍໃຊ່ໄໝຄັບ? ຮໍລົງ ไม่รู้เหมือนกัน ຜກຄ รู้หมดเลยอ่ะ พอฮอต่ำลงละ ในทุ่งหญ้าน่ะ ครับ มีแต่เสียงปืนอ่ะ มีแต่คนตาย มีแต่คนเจ็บอ่ะ อ๋อ ພອຮໍດຣອບລົງມາເຖິງພື້ນນີ້ ປືນຂອງ ຜກຄ ກໍລະດົມຍິງໃສ່ຮໍເລີຍ ໂອ້ໂຫ พูดไม่ถูกอ่ะ ແລ້ວພວກລຸງທຳຍັງໄງລະຄັບ ຕອນນັ້ນອ່ະ? ผมก็ว่าชีวิตผมเนี่ยเหมือนในหนังอ่ะ ครับ เหมือนในหนังอ่ะ เวลาโดดฮอน่ะ ครับ เวลาโดดฮอเนี่ย โดดพร้อมๆ กันอ่ะ โดดไปแล้วสูงชิบเป๋งเลย สูงไปอย่างไร พอไปทับกับไอ้พวกพี่ๆ ที่เป็นนายสิบอ่ะ เขาบอกว่า ครับ เออ พี่ๆ ลุกๆ เจ็บ เจ็บ อ๋อ ลุกขึ้นไม่ได้ ลุกขึ้น ใครลุกขึ้นตาย ใครลุกขึ้นตาย เพราะว่า อ๋อ คือ ต้นไม้อ่ะ อยู่บนต้นไม้ ยิงอ่ะ ຜກຄ ຍິງກົດຢ່າງດຽວເລີຍຊ່ວງນັ້ນ ເອີ ຍິງທີລະນັດ ໄດ້ຜົນ ໄດ້ຜົນເລີຍ ໂອ້ ຕອນນັ້ນເຮົາຍົກກັນໄປກີ່ຄົນຄັບ ໃນຊ່ວງນັ້ນ? ຂອງອາສາສະໝັກເຮົານີ້ 24 ນາຍ ครับ ໜີຕາຍໄປແລ້ວສີ່ນາຍ อ๋อ ກັບສອງລຳ ແລ້ວ ທີນີ້ທີ່ເຫຼືອ ສົມທົບທີ່ເຫຼືອຢູ່ກັບໜ່ວຍທີ່ເຮົາໄປພ້ອມກັນ ໜ່ວຍປະຕິບັດໜ້າທີ່ເນີ້ຍ ເຮົາກໍລົງໄດ້ ເຮົາກໍລວບລວມໄດ້ ເພາະວ່າມີວິທະຍຸ ครับ รวบรวมได้กี่คนครับ ที่ลงได้ตอนนั้น ລວມໄດ້ 10 ຮໍ ແຕ່ວ່າໄມ່ຮູ້ກີ່ຄົນ ທະຫານນີ້ກໍເຍອະນະ ທະຫານຮົ່ມນະ ເຮົາກໍໄມ່ໄດ້ນັບດູລະ ເປັນເດັກໄມ່ອະໄລ ແລ້ວກໍໄປ ແຕ່ກໍເຍອະນະ ມັນມີທະຫານລາບ ທະຫານອະໄລ ເຂົາສົນທິກຳລັງຮ່ວມກັນມາເຍອະເລີຍໃຊ່ໄໝຄັບ ຫຼືວ່າຍັງໄງ? ໄມ່ ຊຸດທີ່ຂຶ້ນຮໍເນີ້ຍເປັນໜ່ວຍຮົ່ມເທົ່ານັ້ນເລີຍ อ๋อ ໝວກແດງເທົ່ານັ້ນເລີຍ ครับ ແຕ່ຊຸດທີ່ໄປລົງຊ່ວຍເຫຼືອໄອ້ຮໍຕົກນັ້ນນະ ໄອ້ຊຸດນັ້ນນະເປັນທະຫານລາບ อ๋อ ชุดของขุนศึก ອັນນັ້ນຊຸດຂຸນສຶກນັ້ນແຫຼະ ໄປລົງປ່າເຂົ້າໂພດ ຖືກລ້ອມ ครับ ຖືກລ້ອມ ແລ້ວທີນີ້ກໍດຳເນີນໄປໄມ່ໄດ້ ກໍເຖິງເດືອດຮ້ອນໃຫ້ເຖິງສູນສົງຄາມພິເສດ ກໍ ครับ ກໍອາສາສະໝັກຮ່ວມໄປດ້ວຍກັນເນີ້ຍ ຂີ່ຮໍຈາກທຸດສະໝໍເນີ້ຍ ຫຼັກຖານມີເນີ້ຍ ຮໍກໍມີເນີ້ຍ ດຽວນີ້ຢູ່ເນີ້ຍ ເພາະວ່າມັນມີຮອງ ຜບ ຮ້ອຍ ເຂົາຖ່າຍແລ້ວ ຖ່າຍພາບແລ້ວ ຂາວດຳແລ້ວ ເຂົາເອົາໃຫ້ຜົມນະ อ๋อ ມີຜົມຄົນດຽວເນີ້ຍນະ ໃນໂລກເນີ້ຍ ໃນຈັງຫວັດເພັດຊະບູນເນີ້ຍ ມີໄອ້ວິດນີ້ຄົນດຽວເທົ່ານັ້ນ ມັນທີ່ວ່າ ມີເຈົ້ານາຍເຂົາລັກ ແລ້ວກໍຖ່າຍ ຖ່າຍ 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 ແລ້ວເຂົາກໍເອົາໃຫ້ຜົມ ຄືຈັງຫວະທີ່ຮໍດຣອບລົງເນາະ ຜກຄ ກໍລະດົມຍິງຢ່າງໜັກ ຄົນທີ່ເຈັບກໍເຈັບ ຄົນທີ່ຕາຍກໍຕາຍ ໃນຊ່ວງນັ້ນ ຄົນທີ່ຕາຍກໍລາກກັນຂຶ້ນຮໍໃຊ່ໄໝຄັບ? ໄມ່ໃຊ່ ຕາຍຈາກບົນຮໍທີ່ຮໍກຳລັງຕ່ຳລົງໄງ อ๋อ ผมก็นึกว่าตายบนพื้นก็ยกพวกขึ้นอยู่ ขึ้นฮอไปด้วย ໄມ່ໄດ້ ຮໍໄມ່ລົງເລີຍ ຮໍ อ๋อ ສູງ ຕາຍນະ ຍິງຕາຍບົນທີ່ນັ່ງຢູ່ບົນຮໍນະ อ๋อ ໂດນຕາຍບົນຮໍ ແລ້ວກໍເອົາລົງນອນບົນຮໍນະ ครับ ແລ້ວໄອ້ຄົນທີ່ມີຊີວິດຢູ່ກໍໂດດລົງ ໂດດລົງຮໍ ຕາຍທີຫຼັງກໍວ່າກັນໃໝ່ อ๋อ ຕາຍທີຫຼັງກໍຕົວໃຄຕົວມັນ ກໍປືນອະ ຜກຄ ໄດ້ເຍອະແຍະ ເພາະວ່າ ໂອ້ຍ ເລື່ອງມັນຍາວ ครับ ก็แสดงว่าพอลงมาเสร็จเนี่ย ผกค ก็ระดมยิงเสร็จแล้ว เราก็เคลื่อนออกจากตรงนั้นเลย ກໍລວມພົນ ລຸກຂຶ້ນໄມ່ໄດ້ ໃຄລຸກຂຶ້ນກໍຕາຍ ກໍລວມພົນ ຄ່ອຍໆ ຄານໄປຫາກັນ ໂອ້ໂຫ ເພາະວ່າເຮົາລົງກາງລານດ້ວຍເນາະ ໃຊ່ ຄານໄປຫາກາງຄືນນະ ຄານກາງວັນໄປຫາໄມ່ໄດ້ນະ ແຕ່ຕອນສົ່ງລົງນີ້ ສົ່ງລົງກາງວັນຫຼືກາງຄືນຄັບ? ກາງວັນຕອນເຊົ້າມືດເລີຍ ໂອ້ ຂະໜາດຕອນເຊົ້າມືດເລີຍ ໄອ້ ຜກຄ ກໍດັກລໍຢູ່ແລ້ວ ພໍແຈ້ງສະຫຼົວ ສະຫຼົວ ເຄື່ອງບິນລົງເລີຍ ເຄື່ອງບິນເອົາຄົນຖິ້ມເລີຍ ກໍຢ່າງວ່ານະ ຂອງເຂົານະ ເຂົາຮູ້ເປົ້າໝາຍ ເຂົາລ້ອມໝົດອະ ເພາະ ໂອ້ຍ ຕອນນັ້ນເຫຼືອໄດ້ ທີ່ລົງຮໍໄດ້ເຖິງ 50 ຄົນໄໝຄັບ? ຜົມກໍຄິດວ່າກວ່ານະ ກວ່າ ກວ່າ ແຕ່ຕາຍໄປເລື້ອຍອະ ຕອນແລກກໍລົງມາ ຕາຍໄປເລື້ອຍ ຈົນກວ່າຜົນສຸດທ້າຍ ຈົນກວ່າມີໜ່ວຍ 6 ກອງຮ້ອຍທີ່ເດີນທາງໄປນະ ครับ ເດີນທາງໄປທາງຕັ້ງແຕ່ບົນຫໍຄໍ ໄອ້ເລົ່າລືນີ້ລົງໄປທີ່ອະໄລຝັ່ງເນີ້ຍ ຝັ່ງເນີ້ຍ ຄັບ ແຕ່ພວກຜົມຢູ່ຝັ່ງເຂົາປູນນູ້ນນະ. ອໍ ແມ່ນ້ຳເຂັດ ເວລາເຂົາລົງມາແລ້ວ ພໍລົງມາແລ້ວທີນີ້ອະ ພຄ.ກໍຢູ່ຝັ່ງໂນ້ນ ດັກຍິງພວກທະຫານທີ່ຈະຂ້າມເຂັດ ຕາຍເປັນເບື່ອ. ອໍ ພວກຫົກກອງຮ້ອຍ ພວກຫົກກອງຮ້ອຍກໍຕາຍອີກ. ເອີ ຕາຍເປັນເບື່ອ ແລ້ວທີນີ້ກໍຕ້ອງວິທະຍຸໃຫ້ພວກຜົມຢູ່ທາງເນີ້ຍ ຢູ່ຝັ່ງໂນ້ນນະ ຄັບ ໃຫ້ມາຂັບໄລ່ ພຄ. ເຖິງຈະຂ້າມໄດ້ ພວກຜົມກໍເລີຍຕ້ອງຄືນມາໄງ. ແລ້ວຕອນໃນລະຫວ່າງທີ່ເຄື່ອນທີ່ເຂົ້າໄປຫາຊຸດທີ່ໂດນປິດລ້ອມເນີ້ຍ ຊຸດຂອງລຸງນີ້ໂດນປະທະ ໂດນອະໄລ ລົ້ມຫາຍຕາຍຈາກກັນໄປ ເປັນຍັງໄງບ້າງຄັບ ເຍີະໄໝຄັບ? ໂອ້ຍ ກໍຈະບອກວ່າຕັ້ງແຕ່ຄໍຍັງໄມ່ລົງພື້ນ ກໍຕາຍບົນເຄື່ອງບິນແລ້ວ ລົງມາສູ່ພື້ນແລ້ວ ຄືຄໍໄປໝົດແລ້ວ ພວກເຮົາກໍຕາຍກໍເປັນເບື່ອ ໃຜຕາຍກໍຕາຍໄປ. ແລ້ວທຳຍັງໄງຄັບກັບຄົນທີ່ຕາຍ? ຄົນທີ່ຕາຍທຳໄງເຫລອ? ຄັບ ທີແລກໆ ຜົມມີປືນກະບອກດຽວ ທີແລກໆ ກໍເອົາຂອງເພື່ອນໄປດ້ວຍ ແຕ່ເອົາໄປເອົາມາມັນໜັກ ຄັບ ຖິ້ມເລີຍ ໄມ່ເອົາລະ ກູເອົາຂອງກູດີກວ່າ ເອົາກະບອກດຽວ. ແລ້ວໃນຈັງຫວະທີ່ເຄື່ອນທີ່ເຂົ້າໄປຫາຊຸດທີ່ໂດນປິດລ້ອມນະ ພຄ.ກໍເກາະຕິດຊຸດຂອງເຮົາຕະຫຼອດເໝືອນກັນ. ເອີ ຕະຫຼອດເລີຍ ຖ້າໄມ່ມີຫົກກອງຮ້ອຍ ແລ້ວໄມ່ມີ ຮ.ມາຊ່ວຍ ຜົມວ່ານະ ເປັນໄປໄມ່ໄດ້. ແຕ່ໃນຊ່ວງນັ້ນ ຮ.ກໍບິນວ່ອນຢູ່ກາງອາກາດ ຄອຍທີ່ຈະສະໜັບສະໜູນເຮົາເໝືອນກັນ. ໂອ້ຍ ມີ ຮ. ທັງ ຮ. ທັງປືນໃຫຍ່ມາຈາກທຸກສະໝໍນະ. ອໍ ໂອ້ ຖ້າເຮົາໄມ່ມີປືນໃຫຍ່ ໄມ່ມີ ຮ. ໄມ່ມີສະໜັບສະໜູນ ເຮົາຈະໄປສູ້ ພຄ. ແຖວນີ້ໄດ້ໄງ? ຜົມບອກວ່າເຫຼົ້າໃຫ້ ໄມ່ມີຂາຍໃນໂລກນີ້ ເຫຼົ້າໃຫ້ການໃຫ້ລູກໆ ລະ. ຄົນທີ່ຕາຍກໍຝັງເລີຍໃຊ່ໄໝຄັບ ຫຼືວ່າໄມ່ຝັງ ຫຼືປ່ອຍຖິ້ງເລີຍ? ທີແລກໆໄມ່ຝັງເລີຍ ປ່ອຍໃຜປ່ອຍມັນ ແຕ່ວ່າຖ້າເຮົາໄປລວມຈຸດໃຫຍ່ໆໄດ້ ຄັບ ຝັງ ຝັງ ແລ້ວກໍຖ້າຕົວໃຫຍ່ ຕ້ອງໃຫ້ຕົວໃຫຍ່ຕາຍໄດ້ ຢ່າງສົມມຸດຈ່າຢ່າງເงี้ຍຕາຍນະ ຫຼືວ່າ ຄັບ ຮອງ ຜບ.ຮ້ອຍຕາຍ ຮອງກໍແທນຢ່າງເงี้ຍ ກໍເອົາໄປຝັງໄວ້ ແລ້ວກໍທຸກຄົນກໍຕ້ອງໄປຢູ່ຂ້າງນອກ ຄັບ ໝົດ ແລ້ວກໍອອກມາທີລະຄົນມາສະແດງເຄົາລົບ. ອໍ ຄືຄົນທີ່ທຳໜ້າທີ່ຝັງກໍຝັງໄປ ຄົນທີ່ລະວັງປ້ອງກັນກໍລະວັງປ້ອງກັນໄປ. ເອີ ໃຊ່. ແລ້ວຄົນທີ່ບາດເຈັບເຮົາຂົນໄປດ້ວຍໄໝຄັບ? ຄົນທີ່ບາດເຈັບເນີ້ຍ ຜົມເຖິງເສົ້າ ຢ່າງທຸກວັນນີ້ຜົມເຖິງຮ້ອງໄຫ້ໄງ. ເປັນຍັງໄງຄັບ? ກໍເໝືອນໃນໜັງ ແຕ່ວ່າທ່ານຈະ ຖ້າ ກໍບອກວ່າເໝືອນໃນໜັງ ແຕ່ໃນໜັງມັນກໍຄືໜັງ ລະຄອນກໍຄືລະຄອນ. ໃຊ່ໆ ໜັງມັນກໍແຄ່ນັ້ນລະ ແຕ່ເລື່ອງຈິງມັນຄົນລະເລື່ອງ. ແຕ່ຊີວິດເໝືອນກັບທີ່ໃນ ຖ້າໄມ່ມີເລື່ອງຈິງນີ້ ໃນໜັງຈະເອົາໄປສະແດງໄດ້ເຫລອ? ຄັບ ກໍຄືເປັນພາລະຄົນທີ່ເຈັບ ຢ່າງເຊັ່ນ ຂາຂາດ ຄັບ ເດີນໄມ່ໄດ້ ເປັນພາລະກັບຜູ້ທີ່ຈະເດີນໜ້າຕໍ່ໄປ. ທຳໄງອະ? ກໍຕ້ອງແບກຫາມກັນໄປນັ້ນນະເນາະ. ໄມ່ຫຼອກຄັບ ໄມ່ ໄມ່ ໄມ່. ຍັງໄງຄັບ? ຜົມບອກໄປແລ້ວ ຈະຊ່ວຍຜົມເປົ່າ? ມີອີກຄົນໜຶ່ງອະ ມີອີກຄົນໜຶ່ງໄປສອງພີ່ນ້ອງເລີຍ ອາສາສະໝັກນະ. ຄັບ ຊາວເຂົາເໝືອນກັນ. ໄປອາສາສະໝັກ ໄປກັບພີ່ກັບນ້ອງ ເພາະວ່ານ້ອງເຈັບແລ້ວ ນ້ອງເຈັບແລ້ວ ຜບ.ຮ້ອຍ ເອົາ ພູດເຖິງເລື່ອງນີ້ກ່ອນ ເລື່ອງນີ້ຄ່ອຍພູດ ຖ້າໃຄເຈັບເລື່ອງເຄື່ອນໄຫວໄມ່ໄດ້ ຄັບ ເຄື່ອນໄຫວໄມ່ໄດ້ ຜບ.ຮ້ອຍຈະຕ້ອງເປັນຜູ້ຕັດສິນ. ອໍ ແລ້ວທີ່ໄປດ້ວຍກັນເນີ້ຍ ມີ ຜບ.ຮ້ອຍຄົນດຽວທີ່ມີປືນສັ້ນໃຊ່ໄໝຄັບທ່ານ? ຄັບ ໃຊ່ໆ ໂອ້ໂຫ ນັ້ນແຫຼະ ນັ້ນແຫຼະ ຫົດຫູ່ໃຈມາກເລີຍ. ເມື່ອກ່ອນຕອນທີ່ຜົມຂຶ້ນ ຮ.ໄປເນີ້ຍ ຜົມໄມ່ກົວ ແຕ່ຜົມໄປເຫັນໃນສະພາບນີ້ແລ້ວ ຜົມເຖິງກົວ ຜົມເຖິງກົວວ່າ ຖ້າຜົມເຈັບລະ ຖ້າຜົມເຈັບລະ ຜບ.ຮ້ອຍມັນໄມ່ມາປ້າງຜົມຖິ້ງໄວ້ເຫລອ? ແຕ່ດີນະ ຜົມເປັນຊາວເຂົາ ຄັບ ດີນະ ຜົມຈະໄປໄຫນມາໄຫນ ຄຸນພໍ່ຄຸນແມ່ບະບຸນໄວ້ ຄັບ ຜົມກໍລອດ. ໂອ້ ຖ້າໃນຊ່ວງນັ້ນ ຖ້າເກີດວ່າໃຄທີ່ບາດເຈັບ ເດີນໄມ່ໄດ້ ໄປໄມ່ໄດ້ເນີ້ຍ ອຳນາດຕັດສິນໃຈກໍຄື ຜບ.ຮ້ອຍຄົນດຽວທີ່ຈະຕັດສິນໃຈວ່າຈະເອົາໄວ້ ຫຼືວ່າຈະໄມ່ເອົາໄວ້ ຫຼືຈະເອົາທຳຍັງໄງ ໃຊ່ໄໝ? ຄັບ ເພາະວ່າ ທ່ານໄຫນບອກວ່າທ່ານນະ ໄຫນບອກວ່າທ່ານເປັນທະຫານ ຄັບ ທ່ານກໍຕ້ອງຮູ້ຊິ ວ່າຊີວິດຂອງທະຫານນີ້ເປັນຍັງໄງ. ຄັບ ຄັບ ມັນເປັນຢ່າງນີ້ແຫຼະ ຖ້າວ່າເຄື່ອນໄຫວໄມ່ໄດ້ ເປັນພາລະ ກໍຄືຜູ້ທີ່ມີອຳນາດ ຜູ້ທີ່ຕັດສິນ ຄັບ ໃນການປະຕິບັດໜ້າທີ່ເນີ້ຍ ຢູ່ທີ່ ຜບ.ຮ້ອຍ ຄັບ ທີ່ ຜບ.ຊຸດຄົນດຽວ. ຕອນນັ້ນກໍຄື ຖ້າ ຜບ.ຮ້ອຍຕັດສິນໃຈອະໄລຂຶ້ນມາເນີ້ຍ ກຳລັງພົນໃນຊຸດປະຕິບັດການທັງໝົດເນີ້ຍ ກໍຕ້ອງເຊື່ອຟັງໝົດເລີຍ. ໃຊ່ ກ່ອນຈະຂຶ້ນ ຮ. ເຂົາປະຊຸມຢູ່ແລ້ວ. ກ່ອນຈະຂຶ້ນ ຮ. ເນີ້ຍ ເຂົາໃຫ້ລວມພົນໝົດ ເຂົາພູດແລ້ວ. ຄັບ ກໍເໝືອນໃນໜັງເຂົາບອກວ່າ ນ້ອງໆທຸກຄົນ ພີ່ໆທຸກທ່ານ ຄາວນີ້ເຮົາໄປເນີ້ຍ เราก็ไม่รู้เหมือนกันว่าเราจะได้กลับมาบ้านไหม เราจะได้ เขาบอกเขาพูดหมดแหละ ครับ เขาพูดหมดแหละ ทุกสิ่งทุกอย่างเขาพูดหมดแหละ แล้วเขาตั้งชื่อนะ อย่างหน่วยรบพิเศษเนี่ยก็จะมี ผบ.ชุดคนหนึ่ง ครับ แล้วจะมีรองสองคน ครับ แล้วท่านก็ไปพูดบรรยาย ท่านก็พูดว่า ถ้าผมตายไป นี่รองนี่สองคนนี้แทนผม ถ้าคนนี้ตายก็แทนผม คนนี้ตายก็ต้องคนนี้แทน ครับ มันก็ต้องเป็นอย่างนั้นอยู่แล้ว เขาพูดแล้ว เขาพูดแล้ว เขาพูดหมดแล้ว พวกเราทุกคนก็ต้องยอมรับมติ ใช่ ที่เป็นเอกฉันท์ก่อนที่เราจะออกทำงาน ใช่ ใครที่เจ็บก็ต้องยอมที่พร้อมที่จะตายเพื่อผืนแผ่นดินไทยเลยใช่ไหมครับ ใช่ ใช่ โอ้โห แล้วเป็นเหตุการณ์แบบนี้เกิดขึ้นหลายคนไหมครับ โอ้โห ก็ยกตัวอย่าง เมื่อกี้เกิดจะถึงไง ยกตัวอย่างสองพี่น้องอาสาสมัครคนนี้ไง ครับ พี่กับน้อง เดี๋ยวนี้เหลือแต่พี่ละ น้องตายละ ครับ น้องคือน้องมาปฏิบัติมา เจ็บมาแล้ว ถ้าไม่มีพี่ชายคุ้มกันนะ ผบ.ร้อยซัดแล้ว ผบ.ร้อยจะเอาปืน 11 มายิง ครับ พี่ชายบอกว่า นี่น้องกู กูเอาไปเองได้ เพราะว่า ผค.ยิงถูกขาใช่ไหม ครับ ยิงถูกขาแล้วทีนี้ขาบวม เดินไม่ได้ เดินไม่ไหว เป็นภาระกับไอ้ชุด ทีนี้ ผบ.ร้อยซัดทหาร พวกทหารหรือพวกอะไรเนี่ยที่พวกเขานั่นแหละ ครับ ซัดหมดแล้ว เขาก็ยอมให้ซัดเลยนะ ทหารก็ยอม เขาก็รู้ตัวเขาไปไม่ได้ เขาก็อยากจะให้ตายไว อ๋อ คือก็ต้องยอมรับสภาพตัวเอง ใช่ ทีนี้คนคนนี้อ่ะ สองพี่น้องเนี่ย เดี๋ยวนี้มาถามได้เลย อยู่ใกล้ๆแถวนี้แหละ ครับ ครับ เพราะว่านี่น้องชายผม ผมต้องเอาไปให้ได้ ครับ ใครอย่ามายิงน้องชายผม แกถือ AK นะ ครับ ผบ.ร้อยจะบอกเป็นภาระ แกบอกไม่ได้ ถ้าใครยิงน้องผม ผมยิงละ ผบ.ร้อยก็ต้อง เอ้า ถ้าอย่างนั้นคุณไหว คุณอย่าเป็นภาระให้ชุด ให้ทีม นะ ให้ทีม ให้ทีมชุดนะ ครับ ก็เลยอุตส่าห์เอาไปแล้ว ผลสุดท้ายก็เลยฮอ ผลสุดท้ายสมทบกับทหารเยอะๆ หลายๆกองร้อยมาได้ ครับ ก็เลยต้องเอาเคโมสายอะไรตัดต้นไม้ให้ฮอลงได้ อ๋อ ส่งกลับได้ ฮอลงได้ ฮอลงได้ ก็เลยได้บางส่วน ก็เลยคนนี้ກໍເລີຍປອດໄພ. ລົດ ປອມປ້າຍລົດລັດບັງໜ້າ ຂົນສົ່ງຢາບ້າ 10 ລ້ານເມັດ. ຂ່າວ ປກສ ແຂວງບໍ່ແກ້ວລາຍງານວ່າ ວັນທີ 10 ພຶດສະພາ 2025 ພະແນກຕຳຫຼວດສະກັດກັ້ນ ແລະ ຕ້ານຢາເສບຕິດ ປກສ ແຂວງບໍ່ແກ້ວ ປະຈຳຈຸດກວດການ້ຳເກິ່ງ ໄດ້ເຮັດວຽກກວດຍານພາຫະນະເປັນປົກກະຕິ. ຮອດເວລາປະມານ 11 ໂມງ 00 ນາທີ ໄດ້ມີລົດຟໍຈູນເນີສີປອນ ປ້າຍທະບຽນສີຟ້າ ກກ 0399 ບໍ່ແກ້ວ ຂັບຂີ່ມາແຕ່ທາງເມືອງຕົ້ນເຜິ້ງ ໄດ້ຜ່ານຈຸດກວດການ້ຳເກິ່ງ ຈະມຸ່ງໜ້າໄປເມືອງຫ້ວຍຊາຍ, ແຕ່ເຈົ້າໜ້າທີ່ແມ່ນບໍ່ໄດ້ລັດ. ພໍລົດຄັນດັ່ງກ່າວຜ່ານຈຸດກວດກາໄປ, ທາງເຈົ້າໜ້າທີ່ຈຶ່ງສັງເກດເຫັນປ້າຍທາງຫຼັງລົດແມ່ນຜິດປົກກະຕິຄື ທາງດ້ານໜ້າແມ່ນຕິດປ້າຍລັດທະບຽນສີຟ້າ ກກ 0399 ບໍ່ແກ້ວ, ແຕ່ທາງດ້ານຫຼັງແມ່ນຕິດປ້າຍເຫຼືອງ ທະບຽນ ກກ 8220 ໄຊຍະບູລີ. ເມື່ອເຫັນແນວນັ້ນ, ເຈົ້າໜ້າທີ່ຈຶ່ງໄດ້ຂີ່ລົດຕາມໄປ ຈົນຮອດເຂດປ່າຊ້າບ້ານນ້ຳຍອນ ເມືອງຫ້ວຍຊາຍ, ຈຶ່ງເຫັນລົດຟໍຈູນເນີຄັນດັ່ງກ່າວ ແລະ ລົດກະບະລີໂວ້ສີຂາວ ບໍ່ຈື່ປ້າຍທະບຽນ ຈອດຢູ່ແຄມທາງ, ພ້ອມທັງມີຄົນປະມານສອງສາມຄົນ ລົງຈາກລົດມາປ່ຽນປ້າຍທະບຽນຟໍຈູນເນີ. ເຈົ້າໜ້າທີ່ຈຶ່ງໄດ້ຈອດລົດເພື່ອຈະລົງໄປກວດກາ, ແຕ່ກຸ່ມຄົນດັ່ງກ່າວແມ່ນໄດ້ແລ່ນຂຶ້ນລົດແລ້ວຂັບລົດຫຼົບໜີ. ເຈົ້າໜ້າທີ່ຈຶ່ງໄດ້ຍິງປືນໃສ່ຈຳນວນສອງນັດ, ແຕ່ພວກກ່ຽວບໍ່ຈອດ. ເຈົ້າໜ້າທີ່ຈຶ່ງໄດ້ຂີ່ລົດໄລ່ຕາມ ຈົນຮອດສົ້ນຂົວບ້ານປາກງາວ. ລົດຟໍຈູນເນີແມ່ນໄດ້ລ້ຽວເຂົ້າໄປທາງບ້ານນ້ຳແລ, ສ່ວນລົດກະບະລີໂວ້ແມ່ນໄດ້ແລ່ນໄປທາງເມືອງຫ້ວຍຊາຍ. ເຈົ້າໜ້າທີ່ແມ່ນໄດ້ຂີ່ລົດໄລ່ຕາມລົດຟໍຈູນເນີເຂົ້າໄປທາງບ້ານນ້ຳແລ, ພ້ອມທັງຍິງປືນໃສ່ຈຳນວນແປດນັດ, ແຕ່ກໍຍັງບໍ່ຍອມຈອດ. ໄລ່ຕາມໄປໄດ້ປະມານ 2 ກິໂລແມັດ, ໄດ້ເຫັນລົດຄັນດັ່ງກ່າວຈອດຢູ່ແຄມທາງ, ສ່ວນຄົນຂັບແມ່ນໄດ້ແລ່ນໜີເຂົ້າໄປໃນປ່າ. ທາງບໍ່ມັກປາກ ຄົນທຸກຍາກລະມັກອວດມັກໂຊ, ການແຕ່ງໂຕຕ້ອງຫຼູໄວ້ກ່ອນ, ເນັ້ນເງິນຜ່ອນລະບໍ່ຈ່າຍເງິນສົດ, ແມ່ນແຕ່ລົດກໍຍັງເປັນໜີ້ເອົາ. ດາວ ຄົນມີເງິນນະເຂົາບໍ່ມັກປາກ, ຄົນທຸກຍາກລະມັກອວດມັກໂຊ, ການແຕ່ງໂຕຕ້ອງຫຼູໄວ້ກ່ອນ, ເນັ້ນເງິນຜ່ອນລະບໍ່ຈ່າຍເງິນສົດ, ແມ່ນແຕ່ລົດກໍຍັງເປັນໜີ້ເອົາ. ດາວທຸກຢ່າງລະທີ່ມັນຂວາງໜ້າ, ຫາເງິນມາກໍໃຊ້ຕາຍແຕ່ໜີ້, ກິນຂອງດີລະບໍ່ຮູ້ຈັກອົດອອມ, ທຸກກໍຍອມ ຕ້ອງເລີດໄວ້ກ່ອນ. ຍາມ ນອນກໍມັກນອນຕື່ນສວຍ, ສ່ວນຄົນລວຍລະກໍມັກຕື່ນເຊົ້າ. ອັນກິນເຫຼົ້າເຂົາກໍກິນເປັນຍາມ, ກິນແຕ່ເຊົ້າຮອດຄ່ຳລະແມ່ນຄົນທຸກ. ມັກສະໜຸກລະທ່ຽວໄປວັນໆ, ເງິນໝົດຊ່າງມັນລະຄ່ອຍຫາເອົາໃໝ່. ຊີວິດບໍ່ຄ່ອຍມີເປົ້າໝາຍ, ຕ່າງກັນຫຼາຍກັບຄົນມີເງິນ. ເຂົາເພີດເພີນນຳການຊອກການຫາ, ບໍ່ເສຍເວລາກັບອະບາຍຍະມຸກ. ບາດຄົນທຸກເລື່ອງກິນເປັນໃຫຍ່, ມັກໃສ່ໃຈແຕ່ເລື່ອງໄຮ້ສາລະ, ມັກໂລະມັກລະລະຮ້ານເຫຼົ້າຮ້ານເບຍ, ເສຍເວລາແນວບໍ່ມີປະໂຫຍດ. ມັກໂພດລະແມ່ນຊື້ຫວຍສ່ຽງດວງ, ບໍ່ຄ່ອຍເປັນຫ່ວງເລື່ອງອະນາຄົດ. ມີເທົ່າໃດກິນໝົດ ບໍ່ເຫຼືອເອົາໄວ້, ບໍ່ມັກໃສ່ໃຈລະວາງແຜນຊີວິດ. ຊອກຄົບແຕ່ມິດຈຳພວກດຽວກັນ, ຢູ່ໄປວັນໆລະຫາເຊົ້າກິນຄ່ຳ. ເຮັດປະຈຳລະແມ່ນຕັ້ງວົງກິນເຫຼົ້າ, ບາດເພິ່ນເມົາລະຄຸຍໂວໂອ້ອວດ. ວັນຕວດໆລະເພິ່ນຫ້າວຢາສູບ, ເງິນສ່ຳຕູບຍັງບໍ່ຈຽມສັງຂານ. ລູກເມຍມັນຊິກິນຫຍັງກະຊ່າງ, ມາຊ່າງແຕກຕ່າງກັບຄົນເຂົາຮັ່ງມີ. ໝົດປີເຂົາຊຸມແຊວເທື່ອໜຶ່ງ, ເງິນດ້າມສະຫຼຶງເຂົາກະຫວງກະແຫນ. ອັນຄົນຈົນຫາຈົນຕາເຫຼືອກຕາແມນ, ສິ່ງຕອບແທນລະແມ່ນສຸລາປາປີ້ງ. ຄົນລວຍເຂົາຊື້ລົດຊື້ບ້ານ, ຄົນຈົນຂີ້ຄ້ານສ້າງແຕ່ໜີ້ແຕ່ສິນ. ມີແຕ່ຂໍ້ອ້າງເລື່ອງຊອກຢູ່ຫາກິນ, ໂທດຟ້າໂທດດິນ ບໍ່ຮູ້ຈັກໂທດຕົວເອງ. ອັນເພິ່ນເກັ່ງລະແມ່ນເລື່ອງນິນທາ, ຄັນເວົ້າຫຍັງມາລະແມ່ນເພິ່ນຮູ້ເບິດ. ແລ່ນເອີດເຕີດລະເວົ້າພື້ນເຈົ້າຂອງ, ຄວາມຈອງຫອງລະບໍ່ມີໃຜທໍ່. ໃຜຢູ່ມໍ່ກະແມ່ນໜ້າສົມເພດ, ມັນທຸເລດລະຄຳເວົ້າຄຳຈາ. ຢູ່ເທິງຟ້າລະຂີ້ໝາສອງກ້ອນ, ທຸກຖາວອນຍ້ອນບໍ່ປ່ຽນແປງ. ໂອ້ຍເນາະ ກະແມ່ນຕ່າງ